ዮብሊነገ። ሰላም ኪድነኽሪነ ሽኑረንቲ ሬድዮ ብሊና። ኡናርለ አኳራ 89 9 ላሰዓት እንተለዲነል ኢነልትኸንተል ጠላቕሳኽ ደሃይ ብሊናኹግን። ኡናር ተማም ጅልውድኖ ን89.9 እንተ አንቁል ገእየው ራድዮ ብሊኖ ስተታታሲ ሰኑን መታን ደለም ድነህ ምድነኽር ሕሹማይነ ሸኖረንቲ ሰላም ውራሓ ቐፍድንኹን። ራድዮ ብሊና እነሓን ንክርን ኡናር ተማም ክንመስል ጨመዳ ሓቀፈኽ እንተ ጎረብሲ ፈይገት እትፊኹ ድረይረው ናትና ቱርክ መነታ ስኮም ተትሮ ንርወ ክትል እንትሮም በቲ ናሸኖር ኒታሚትሮ መታን ይኸ እንከ መናታዲ እለለይስኖኩም ሰልፍ እንተልጥ እንቶ እንተል ወንተረው እንተ ንሸቕሲ ሸኑስኖኩም ግን ንትፈላኺል እንሰይኸ ኡናጃብ ኡሰውት ቋፌ ስቋላኹት ሱክስኖኩም እርገነ ከማነት ሊንገር በነስ ካፍላ ነጋሰ እዶልነን ተንበብ ተለይድኖ ራድዮ ብሊን ሰጀር አመረ ባሕሮር ሀደፍ እስተርገ ዋርደ ጋብሉ ሕማንኹል ሲኹ አረኸ ዓውቲታኽ ፋደገ አልበኪት ይነጭረምሉ ወልደስጊት ልስኩረውሉ ወንቀረታሲ ዋንስሮልነ ግን ንዳምቢ እንተለላይ ሐስክነኩልኩም ዋንትነ ፍደተ ኮኽ ተስፋይ ተኽሌት ቋላኹት ሙሴ ግርማይ ድስኔኽ ጅንግ እዳነኹ ሰስተርበነስ ሸኑስነኩም ደንቢ ስታት ጎድ ይኹል ጃቢስኖኩም ግን ደንጎ ቤሊኸ እንተለላይ ሐስክነኩም ዋንትነሪ ለኸነኽረ መርወዲረር ቴራብ ክትብሪል ንለንገረን በነስ ሸኑስኖኩም ግን ራድዮ ብሊና ይኸ ኑናር ደኮኽን ሰሊን ትብሓስ እርጋኽ ዒድ መውሊድ አልነቢር ሀደፍት ይነከ ብሊን ስኸ ዕባብት ይነከ ኦስላም ስኸ ኮተ ሲረ ይኹት ዋዲ ክነ ባሕራኒ ገእሴት ነይሩ እነ ሓብረ ሲረኽሲ ሸኑስነ ደንቢ ንክሪነ ስታታሲ እንዋር ደጋብሉ ሕማንኹ ሲኹር ኣኽረ ዓውቲት ረሪ ኒደንበረ ኪድን ኒረሪ ልሑመ ፋደገ ዓልበኪት ርእሲ ንክሪነ ከማናታሲ ተርሲኖ ግን እማ ጃብረያ። ብሽራት። እዲነ ተማምሊ አረርስ ደነኽር ይነ ገቢለት ቁር ኸዕባብት በለዳት አፍሪቅዩሊ አረርስ ደነኽር ኸሲሬኹት አሜሪካ መንደር ትረሪ አልአዛር ዮሴፍ ሐሸሊት ርጪዋ ካቢ ያኽ ወጨም የመምነት ሱዳን አረርሰው ኤርትርዩን ስኸዕባብት ይነ ገቢለት ብሊነኹት ቁርስ ኸሲሬኹት እን ናውኒል ገኢድን ሐሰብናኽ በለድ ዳበራኹል ገኢነሪት ስዳወኹት ናመናብረት ግርጉኹል ካቢሮሎም ገረሰኽ ምህሮ ላር ከፈሌስ ግኒ ኪሰሪር ወራትት ብርፊኖ ካያ ምህሮ ደለምድኖል ነዋኒኔት ሐበርኖኩም ከልነኩን። እና ሰንትም ከፈልግሪ እርሰን በኽበኸት ምህሮሩኽ ኮምፒውተር ስቋላኽዲ ካንዲ ሸኽዲት ሸረብነ ስቋላኽዲ ጋብ እንግሊዝ ውዲ እሪውዲት ኮምተታኽጉን እና እንደ ወየትት ላር ከፈርግሊ ውስተ ኳኔኽ ምህሮ ንድመኸላ ይነሻን ደንበር እናሻን ጃበር ህረብርኖ እናውገኢና በለዳት ዳበረው ልገኢነሪት ጎፍ ሴኹሎም ጨገም መናብረቱኽ ኣኽንጋበኽ ናል ድምስትጊን ያኽጉን። እነ በኽት ምህሮ ርኽኒን እነ ወክትኒል ሱዳንሊ ውስተ ኳኔኽ ኣኾ ምስር አረርሰው ይነሻን ድቁር ዲትኽር እነ በኽት ንድ ነፍዕስተ እንተ ኣኽድነው መታን ታወርኒል አረርሰ ኩንኩኽ እነ ምህሮር በኽትኒን እነ ወራት ኪሰሪር ኹድ መታኒኖ ናሰላዲስ ብርፍሴ አልአዛር ዮሴፍ ሐሸሊት ርጪዋ ብርፍ ያኾ ኽንግራ እን መዳም እነ በኽትኒልድ ረብሐውዱኽ ናድካው ኣኸት ኣትዋያንድኖ ህምበኩና። ኣኽነ ዲንጋ እነ ስግሩርኒን ድያድ ዳበሮ ኣፍሪቀ ተማም ለአረርሰው ይነሻን ድቁርዲ ነፍዕስተነ ኹሉ ኣኽሮር መታን ናድከ ካበነ ጅረብደት ናድከልት ትብተኽ ተከለና። እነ በኽትኒስ ብደው አልአዛር ዮሴፍ ሐሸሊት ርጪዋ ናድከ ሱመት ሐመድ ድኑሎም እነ በኽትኒን ብስተዋኔት ዋስገው ይነሻን ዲነ ቁርዲ ሱዳን አረርሰው ስሐበርነት እነ በኽት ንድ ነፍዕስተን ተኣኽድኖ ካቢኖሎም ናድከ መድኣኸት ኣትወያንዲስኖ እንከልነኩን። እነ በኽት ኒስ ቋለኹድ ድያድ ሐብረ ጀረብ ድነን። ይኸ ሱዳን ልኻ እኒል ተሪሆም በኽ ስታት ምህሮሩኽሲ የመመ ኳኔኽ ሲራክ ሐደረት ሺብ ቴሌፎኑኽ +21661600140። ድሜልኩም +21661600140 ደወልድ ድኖ እርትኖ ልገረስ ደነጉ። ንዳግል እን ወጨምድ መገለይ ፌስቡክኹ ካቢ የኹልቱነዲ kabi.org ያኹ ናሰቄር ሐብሬ ርኹዲሲ ሐብረ ፋይሕ እርትኖ ገረስ ደነት ሐበርኖኩም እንከልነኩን። እማ እነ በኽትኒን ስዳውኹድ አረር ሰገ በኽት ግን አኽነዲና እን በኽት እርሶል እምበአካንሊ ህምበደናኽርኻ እን በኽት ስገሽድ ነፍእስትኖሉ እን በኽት ስእርድኖ ካቢኖሎም ግደሸኽናኽርኻ ኒል አኽራሲክ ፈርድኖ ካቢኖሎም ድምኖ አትዋይን ዲስነኩን። ኒደንበረ ኪድን። እነ ብሊነ ዓዳት ሰበቶመ ህምበኹን፣ ሻኽንኹመ ነአመድ ገለ ውረይስ ጠኹን፣ ገለ ናገፍ ህምበኩማ መድድረ ፈረኹን፣ ስርነኹመ ነአብል መናቱ ስረኹን፣ ውልዋል ገብረ እርጊና ውሪኽ ከደንፍነኹን፣ ይነ ስርሲ ባኖመ እሪው ሀደዊነኹን፣ ሕበራትል ድድነና እለ ምንኮረኽንኹን፣ ይነ እንጡኽ ጠለቕኖ ውረ ክብር ሻኽንኹን። ይነ ዓዳት ተብድንን ብሊን ለኾ ህምበኩም፣ ላ ብሊነ ምህደ ኺሪን ልሺርገኩም፣ እንተ ዓዳት አከግዳ እሪው ሀደዊገኩም፣ እሪው ዓዳት ረቀብጋ ለኾ እደብሰኩም፣ ክብረት እለ ናት እንገት እንተ ዓዳት ሸኸኩም፣ እነ ግርመ እንታኹሲ ከው እሪው ጥውገኩም፣ ኺሪ ልትአገልሰ ኺሪ ረንስኩረኩም፣ ሽብው ድገ ወራሲ እዳነኹት ከድነኩም። ገሮብ ቀሰ ብኹሌ ዓዳት እኹት ጋብያ፣ እኳርስኹን እንተ ድውረ ትምዮ እምብያ፣ ውረ አቅል ኡሮሌ ቋል ዋስ ትምያ፣ ውረ እንከል ዋዕ የገን፣ ውረ እውትል ዋዕያ፣ ውረ እንተ ድወገን፣ ውረ ውስድ ውያ፣ ውኢተኩን ሐቁርስ ኒትን ከደንፍድያ፣ ውረ ባዒሮሌ ገብረት ዶክሶ ውያ፣ ያርር ውረ ይረሌ አይን ሹመ ልኽያ፣ ላኪን ዋጅብ ክሚሪ ዋኔ ወለድ ዲስያ። የወ ቀሰብስየ ግን ድውየኩም ከቲነስ፣ እጉድ እድረ ባድላት ማልልንግረ ታዊነስ፣ መስኪን ቲትሮን ደበላን አንዋሰኩን ክጂነስ፣ ክብር ሰንገለ መከ ቀበጭሮመ ዲነስ፣ ባርዶመ ልዲመሲ እንካኪረ ኩጨረስ፣ ቤለ የነኽ በለሎ እብ ጀዲስ ሰረነስ፣ ካረይቲን ደ ከንቲባ ደበልቲን ደ ኩትብለስ፣ ለብግድኒን ጎብሊን አንደኩሰኩን ይፊነስ፣ ሸኹሽቶ ግን አንጋባኽ ዋስደነኩመ ይጂነስ። ስርጉ ቱሮ ቤሎትል ባምቡለተ ተከቲ፣ ንርአብስኸ ልቢሲ ክንሰኽሮ ልምበቲ፣ ቤሎ ብረት ገወስቱ ስስዒትል ገመቲ፣ መቀለኸ ጀረብሮ ብሪል ገመን ክብሰቲ፣ ንርሱም ድድጊን ዓደትል ብሊነ ገይስተቲ፣ ንርቀምሺ ክብክበው ሴኾ መቀልሰቲ፣ ናልድ ላረ ሐሰስቶ ንርገብገበ አከቲ፣ ናልድ ላረ ሪዘርቨ ድልም ይረፈረቲ፣ ቂል ስራን አንሻካ ንሲኾሪ ሽመቲ። ውረ ጀማል እሰላ ህምብ ገሮብ ገረሲ፣ ኤማን ስጨነቲ ከሰስሮመ ከበሲ፣ ዋኺቶመ ጀረቤ ህምብ ከተክሰበቲ፣ ከሰስሮመ ዎ ገሮብ ከወሰስ ነሰሲ፣ ወሪ ጀማል ፍሪሪ፣ ወሪ ፈርደ ከሰሲ፣ ወሪ ኩአብ ከተቲ፣ ወሪ ናድ ሕበርሲ፣ አው ባሪ ስንና እነ እከይ አደብሲ፣ መዓሪነ ይኽርጃር ባርደ ይነ አደብሲ። መስኪን መርዓዊ ረኻንኬል እንሴ ከስል ሄክሶ፣ ሰለምሮነ ንርአብል ካሜሪኹ ጠዘሶ፣ ንርክንፉርኒ ለገቦ ልቢስቲ ቅድመን ከልሶ፣ እሌሌ ግሕሻ ከንርክንፉርሱ ሰረሶ፣ ለጭ ሕድሮ ኸዋጠኖክ ሶፍቲ ራይት ሐሰሶ፣ አባይ ግረ ልቢስቲክ ነገየ ለሐሰስቶ፣ ብተስ እዴት ኩካ ኩክንፉርኑ ነገሶ። ውልዋል ቱስ ገዎ ብሊን፣ እንተ ባብስ ብድኖ፣ እንተ ላውጅ ይብድኖ፣ እንተ ክንፉር ውድኖ፣ ክኺን ናርመ ተኬኩም ትወግ ነኹን ቱትኖ፣ ውሪኹ አልበዕ ደነኹን፣ እንተ ኳሕጋኽ እትኖ፣ እረ ፍግረ ዲመሰ ውጫዕተ ዋኽትኖ፣ እው እንከላኹንኩም፣ እንተ ክርዱኽ ባርትኖ፣ ካኪረ ሰማልድኖ ባርኖነ ሰሰርድኖ፣ ምኺርድኖ ተላልስ ነደለይረ ትውስድኖ፣ ገለ ሽሪ ውሰና፣ እንቁወሰ ቁሽድኖ፣ ክኺን ናርመ ተኬክ እንተ ክርዱኽ ውሽድኖ፣ እንተ ሻኒ ባርድኖ፣ ጫዕተው ክኻንቲትኖ፣ ጃብረ ይነህበኩማ፣ አኺሪ ልትፍድኖ። ሻሎቲነ ወረቢው ሀተምተምሉ ጉድኑ፣ ናናዲ ተበጀኹ እንተ ጂበ ጂብድኑ፣ ኒላውድ መንቶኩም እንተ ላውድ ፈርድኑ፣ ዓዳት እንተው ባርድኖ፣ ገፍረ ውል ቱድኑ፣ ቃበብድኖ እንታኹሲ፣ እንተ ናኑ ውድኑ፣ እከይ ዳደ ዳድኑ፣ ገብረት ደርብ ብድኑ፣ እንተ ላር አህጋኹድ፣ እንተ ሻኑድኑኽ ንስኮት ሀቡ ሰንገሊ እንተ ጂበ ጂብኑኽ ዓዳቲነ ወረቢው ሰላዲስ ክስትኑኽ ሓዋ ሺበ ጀረባ ይነ ዓዳት ትርትኑኽ ገድም አኸ ደምኻ አከይለበ ለድኑኽ። ኔስ ዋሱኑ ወለዲ ገንጁኑመ ክድነ አንኸ ይኽሱሲኹን ናወም ረይድነ እወይ ስኸ ፈርሐት ግን ጅወት ሽኹሽትድነ ና ዓዳት ገድዶሎም ደኮም እልብድድነ ጉሂ ዋኑ ና ባብል ቀስቢስ ቱድነ ያርጓ ቁይተ ውኻረው ና ገብረ ሰኡድነ ማን አክር በካይት ያልድ ውረፍድነ። ነፈር ደብሪልክ ዓዳት ይነው በለልሶ ምኺርኖ ለቀራይም ገፍር ውድ ወረርሶ እዃረኾ ጉምሽ ግን ግናቲ ትድመለክሶ እማነ ተዋሲሰው ግርጋት እሲኹ ለሄክሶ ዓዳት ይነው ቤራ ና አርደድ ጃቢቶ ከለምቡረ ማልስቱኽ ባንዲ አነኽ ዋርዲቶ ለለምፉድ ባንዲዲ እኺሪር አልዋኺቶ እኺሪርስ ካቤኻ እንቁቕ ሽርው ጨመምዶ ባንዲ አነኽ ቁለህዮኽ ከለምፉት ኸዕረቦ ናው ሰኽ ድነሳኽ ብእኺሪር ስንገደዶ ባንዲ አነኽ ተርየሪት ናው ክላገሽ በደዶ። ንፍሖ ረኸ ማልስቶ ክስክስ ትኺና ገድም ጃብረ ጃቢቱኽ ግርወልት ኺና ብረስ ውሰው መለኩኽ ኢሰነ ግን እዲና ኤማንስ ዎ ግርዌል በዓርቲከ ኺና ቀለቂለ ቀበጭሮ አኒ ንግይፊና ናበልምስ ሰተሪ ገሮብ ዋስረምቢና ርግላነ ነርሰና ብሊና ቁረ ብሊና። ዋስራኹመ ዎ ግርዌል እና አንየውስ ዋሲትካ ዳገን ስግሪን ልንግልድ አጀ ይሬክ ፈሪትካ መረክቶለ ጀረበድ ምልልንህም ቢካ ዋኺስ ስግሪን ዎ ጥራት ነብረ እስረ ዲዊካ ሐረ ቁርደን ተርደን ንርገቢን ሺሪካ ከደንኩንን ገሪኹድት ወክድ ኢሰ ኤሪካ መስተጂረ እተይት አውጣር ያንጂካ ኔስ ሰግረን ዎ ግርዌል ኩገሽ ከደም ፈሪካ። ዓዳቲነ እማኒን ህምበኹመ ናርህዲ እኺሪረው ሻኹመ ግናቲ ድፍጥዕዲ እኺሪር ስልሄክሮ ናራትዕዲ መስኪንዲ ቂረ ገንጀ በኸሮ ናግናይዲ በህርዲ ፍጥሕ እንገተመመኹን ክኻንዲ ሕቄዲ ኩደ ቀየር ስለማ ስስዒዲ ጎሌዲ ናኣካን ዋኔመ ከሸረዲ ገውረዲ ገውርድነ ዋጁብ ግን እንእኽርዲ ገነዲ ከብቲ ለመ እማኒው ጨፈረዲ ጂነዲ እወት ዋነ እማኒው እንጀንትዲ ካልትዲ ናታሚሰው ናጨርዲ ሰኸረዲ ስነዲ። መርዓዊረ ስርጒዲ ተኻረዮ ሸገትን አሸሓስ ከፈሎ ክኻንቲኹን ዓደትን ገረስተኩመ ተኬኩም ለንኪር መደትን ፈተታሕዮኽ ሰላዲ እንልንግንተ እርደትን ይንዓቅም እሰግኒ ጉሪኹ ገምነ ጅርበትን ኒክኻንዲ ዓሱርዲ ኺሪረ ጉርበትን ቋልድዋ ስርኩላ ወቱረኹመ ኩርበትን ሰላዲተ ተመምዶኽ ውረት ውስረ ህብሳትን ድራር እንገት ቁልሕየው እዃረዎ በለድን። ሺብስ ተገው ከፈልዶ ክኻንቲኹን ይረኩመ እንስሬረ ቀየርቀ ክዃረኾ ገንጀኩመ ኔድና ተከው ኺሪር ስጉደኩመ እከይ ፍንጌር ከደምነ ከውስላገሽ ክሰኩመ ኔስ ጳላኽዲ ዋሰኽዲ አስጠርሐየ ገንጀኩመ መኾኻኽዲ ኮድነኽዲ ነገበ ህምበኩመ መኾኽሮሉ ኩዳንሲ ጋበግለ ይስተኩመ እኺሪርስ ለብደገን እኺሪርስ ካበኩመ። ገሪኹ ሰፍለት ተኩንኩም መደርገፍዲ ክላልዲ ህምበኹመ ሞዳይል እንከበድ ተላልዲ መርዓዊረድ ናውግራ ኒግርመዲ ሽኻርዲ ህምበኹመ እማኒው በረጅ ነድዕላልዲ ሴፍኸናንተል ሸቅስቶ ኒጅሉዲ ግንብዲ ካረረይተ ደበላንተል ዋሕዋሕየኽ ደህብዲ ዓዳት ደህምበዋ ወንተርደም አበዲ ወክትኬን ኢንሻአላህ ቋልስትረ ንደንቢ። ለመለም ይብሊና ለመለም ይብሊና ከው እሪው ድመጢቶ ጃረር ውረ ይረካ ኩዓዳስ ድሂስቶ እውሳቢ ረከቶ ኩእክላኽ ምኺርቶ ኩኽሱ ማልዶ ጉሓፍል እሪው ዱስ እንኩርቶ ኦሹ ብድረ ኩላውድ ብሪል ሰመ ኩይስቶ ግጀ ብረክ ሰንገ ውረይረ ደገምቶ ገሮብ ሀቢረ መካ በረይ ሰላኽ በረይቶ እወሰይ ኹንካ ኩዓዳስ ቤደይቶ ኩናይ ዋኑ ሽኻሩ ገፍር ውሳሕረይቶ ጀለቕለቕ ይግብሊና ሳደኹን ከተብቶ። ለአኹነት ተብ ብሊና ቅሸቱ ስግነ በክል ደው ይቅቀለብ ግሪን እነቅራር ነከክል ለአኹነ ምል ይግብሊና ገምግ ከመህግል ክሞላስ ተብዲ ነንኪር መደትል እንጅምናርድ ረሕመቲ እረርሰኹም ዓደትል እኺሪርስ ለብድና ነፈኹመ ስደትል እስነኹመ ንክኻ እኺሪር እመትል ውረድ እረከኹና ነንስከ ሰበትል። ተብረ መዳናርኻ ተብረ መዳናርኻ እካን ሺበ ፋሒሮ ቅብቅብል ለአኽሮኻ ታሚትረ መመንብሮ ወክድ ገቡኽ ሻሎታ ለአካን ለተብሮ ውረ ዋጅብ ማእኾ ዲመ ደማይ ትብትሮ ጃርሊ ሺውነ ወክድ ግን ቤጠር ቅብቅቲሮ ወክት አኾ እለማ መንደር ተግራኽ ፈርሕሮ ጃርሊ ሺውሮክ ልንግሊ ክውላስ ስብሮ ጨበረ ለንደንቢ ንስን ጊባ ኹንትሮ። ዎብሪነ ከንዶከ እንተ እዊል ፈርደኽር፣ ኩከው ባርደ ደንቢራ ኩገሽከ ደንይረኽር፣ ጎሀየኩን አናዲ የእሊ ስቋላኽር፣ እውነ አኽረይ ጨራ ነብነበክን ህምባኽር፣ ህምበውድኸ ራህጋኽር፣ ደኮውድኸ ራህጋኽር፣ ክወንጌልት ፍድኝት ዲመ ደማይ ስርደኽር፣ የሕርመቲ ገና ይጥቋርኹን ይረኽር፣ ይረሐመንተይ ኹይና ኩጨረግ ይስተኽር፣ ጨቀነመ አኽረቶክ ኩደንቢረ ባራኽር፣ ከንደ ሰንገ ኩሽትጊን አምብሊነ ሰንገኽር። እዊል ዋነ ከለንፉት ልዊር አኸሰደሰው፣ ድድረ ዋጅብ መአኾ እክልድም ሀሰው፣ ዓዳት ይነብሊነው ናሐላገት እርስተው፣ ውረ ፈረድ ደናኹን እንተ ኡሰው ነሰኸው፣ ረርሰኩመ እንተዲ ከለምቡረ ተዓምበው፣ ናኽርዱኽ ስምኺርኖ እሪው እሪው ጀረበው፣ ውረ መኽሰብ እርድኖ ናኽርዱኽ ዝቃበበው። በጎስ ሰንሒት ድገ፣ በጎስ ሰንሒት ድገ ጭምብዊተ እለመ፣ ሻሎት ይነ ጀመሪ ውብረስ ባረ ፈለመ፣ ተካን ሺበ ስደትል ኺሪ ልሺለመ፣ ከለንፉት ድጎል የዲ ገድም ቀሪም ብለመ፣ እክለው ስምኺሮ ገፍር ኪደ ኪለመ፣ ብሊነኽ ስጠለቆ ጣዕተው ውሉት ውለመ፣ ዓዳት ይነ ወረቢው እንጃበርድ ድድለመ፣ እነጃበሪ ከውዲ አለ ታሚድ ድድለመ። ጉኢተኩም ዎብሊን፣ ጉኢተኩም ዎብሊን፣ ከንደይነ ወረባ፣ እኺሪር ልሺርፈኩም፣ እኺሪር ስጀረባ፣ እኺሪር ስጠላዕጋ፣ እኺሪር ስእክባ፣ ገለ እርደሻኹማ ነብሊነ እንድባ፣ ከተው ጉርበት ከተጋ እንተ ግሮብ አደባ፣ እኺሪር ልትብትጋ፣ እኺሪር ልሸበባ፣ ኤማነሰ ዎብሊን አከይብርወ ትሰጋ፣ መረሮ ነሐቀፎ ደኩሮ እግር አረጋ፣ አበድነ እሪውዲ እንተ እንጡቕ ድሂዝጋ፣ እኺሪር ስቃበብጋ፣ እኺሪር ስከበርጋ። እርድመቶክ ዋሰዋ አንኸ ገሪው ጋበኩን፣ እንጃ በረከቲነስ ትክሲትነ ሳደኩን፣ ተመሞለይ ተሪ አንግር ስደትን በኩን፣ የእንቆድ ዋሰኩን፣ የዕልደ ቋለኩን፣ ይልኩደ ዳደኩን፣ የእብደ ጋበኩን፣ ይብሊነ ኸኾለ ክኻና ተልፈረኩን፣ ገለ ዓዳት ተማሲል ደኬክ ደኬክ ቋለኩን፣ አንግን ሽርዋ አህጋኽር ሀለዋለይ ጋበኩን። እወት አረር ስራኹን፣ እወት አረር ስራኹን ንሬድዮ ብሊና፣ ለመለም የሐየም ስብ እንእምን ስፍዲና፣ ይልት ከስተ ዋነጊን ሽኻር ድረ ድዊና፣ ፍትሕ ይነ ብሊና ደማታ ኸንሰኩና፣ ኪሰሪ ክልወንተንን ህምበኩነ ከቲና፣ አላእ ግኒ ነኽሲ አኒ ንግኝ ፊና። አንኸ ሽርወ ማእኾ ጋብ አኽሮ ለጋበኩን፣ ባንዲ ጅርጅሮ ሰነይ ተሪ ትቀደኩን፣ አንአከው ረርሊ ትከ ግንኹ ተከኩን፣ ትዊሱ ድሕ በርሰ ይቃሐር ስፍደኩን፣ ባንጉረ ነጉናቴት አንገናስን ጂበኩን፣ ግጄ ከልብ ዶሰና እንቋሪ ስክረኩን፣ ግብሪ ደእሰኩን ይጎድጉደ ስረኩን። የው ሙቕሊል ሻሕገለ፣ የው ሙቕሊል ሻሕገለ ገድም ነረ አቕትራ፣ ለበዋነኝ ነልድ ግንግናይ ጠፍራ፣ ዲመ ከቶ አረርሰኩ ነእዳሚን ዱኽራ፣ ተመምድየ ናናዲ ቀሻቀሽ ኹይፉራ፣ ገሪው ጎሆይደኩን ወንተረሪት ደንቢራ፣ ጃብረይ ተሳተኩን እነይ ዳምብሊና፣ የዋ ጃብረይ ተሳተኩን እነይ ዳምብሊና። ፋደጋ አልበኪት በርካይ፣ ከርቱም፣ ሱዳንሲ። ነት እንተለይ ድነበገ ሕሹማይ ነሸኖረንቲ፣ እንተልድ እንተ እንተልወንተረው እንተ ንሽቕ ሱክረኽሉ ስታትሊ ካስኖኩም። እነ ስታት ኒል ንኪስረስ ደነ ክፍልዝግ ከናዲልት ናትክ ዘቋል ደሪዲ፣ ናትክ አቋለ ጀረብ ረዲዲ ወንቀራ ፈሶል ነህምበክማ፣ እን ወንቀረትል ራድዮ ብሊና ንርትተከ ኩለ ወንተሰስ ኡሮ ልድኮ ዋንትረን፣ ናትክ ሐበር ስነንጋርስ ድያደ ጊስሮሉ ክላይ ደርድሮሉ ክርገረሰት፣ ናትክ ልትከሲገ ኻኸውት፣ እንትንኽር፣ እነ ወንቀረ ረዘኔት ሪትል ህምበኩም ወንተሰስ፣ radioblinah@gmail.com ያኹ ይነመገለይል እንሸቕትኖልና ተዓየብኑ እንክማኒል ካስኖኩም። ሸኑረው ደሀይ። ሓይሳን ሬድዮ ብሌነር ስታስ ደለም ዝደናኸር አጀማን ብደናኸን እማ እንተ ግሮብ ለኸታም ዓፍየት ክትመልኸ ሰርቅል ተምኔቱ ወንቀረ ዮኽስሱክስያ። ወንቀረ ዮኸኣከን እና ብሌን ያቆልሲ ፊደላት እንግሊዙት አዋሃብነ ከተብነ ኩነን ልያኹግን። አዋኸ ከተብሰት እና ይን መንደር ትናኽ ታንታር ወርቅ ከተመይል ጀረብት ይኾንና። ናንዲ ሁመትሊ ብሌን ያኹ ናኸ ከተብሶክ BLIN ወሪ BILEN ወሪ BELEN ወሪ ኩዶ BLEN። ደኣም እርከው ምናድኸ እንግሊዝ ጋበው ኔስ ጠፍሕትኖ እንበብ ደኒሎም። ትከይነ ሰነ ደሀይ ደኒሎም። እን ID ED ድርነኽ ደሀይ ግን ናዋኹ። በለን ወሪ ብልን ይኖ እንበብ ደነኩሎም። ናኸይ ሰነኻ ብሊን BLEEN ይኖ ከተብነ ንሉኻ ያው ሓሳብ እንትኹለማ ክሪውድ ረአይሲ እክብየ ጀረቢነ ዲን እንተ ንሸቓኩንሉ። እንግሊዝ ጋብሊ እነ ተለያ ቆላት ዲ ናሰና የውዲት ቋልነን ብሊን ያኹሲ ተመኩ። ህምቡ screen double E ሻኩ፣ green double E ሻኩ፣ spleen double E ሻኩ። እነ ደሀይኒስ ዋስኖ ሰና ብሊን double E ያኹ ናኸ ከተብ ስርድማ እነ ሌঙ E ክምና እንደሀይስ ወተረ ኩሉ። እማ ኒስ ወረነ እንተኹሊ ገምድድኖ ከወርአይስ ዋሲሰና ወለ እንእማነ ከተብሰውልት አኽን ይስተንኽር እዊስናልት ፍሪድነን። ኡትኖ ነፈርድነው ኮት ኒል ጃቢስ ነሐመድነኩን ኪሰሪሲ ረዝነ ክብልት ግድማ ምኹራ ዊኒፔግ ከናዲልት። ኪድራኽር ዳን ረዘነ ክፍልዝጊ በደርኖ ጋቢነው ለገድሮኽር ዳበርዶኽር ኒሰነኮዶ እንተራኽ ኦሰል ደክሮር መታን ራድዮ ብሊነ እስረው ክደምሲ ቀልብ ገምድሮ ኩሸኑርነት ሐመድኖ ከደንቢ እንተራኽ ወክትሊ ዕርወን ቀረዲ ወረ እርንሽቀዲ ኩክማነዲ እንትቶና ሳደድ ኩደርብሲ ጨበርኖግን። ኩወን ቀረር ውንትሲል ደጉኒር ጃብ መላኪን ናኾርግ ብሊንዲ ናጋብዲትል ሐሰር ሰውዲት ነወን ቀረ ንሂር ውንትሲል ህምባኹሎም ረአያኽን ሲሬው ሐሳብሲ ራድዮ ብሊነር ኢሜይል መገለይድ እንሻቅትኖና እነ ሀዳፍንድ ሕሽምት ዐደምነኩንኩም። ኒሰነኮዶ ንጃብ ብሊን ጋብስ ቋላኹድ እስተዮ ዕግሎታትሊ እነ ቆል ኒኒ እንግሊዙ ሕላጋትድ አዋኽሬ ከተብስርን ይሮ ወዓሰና ጉድነት ጂንግስ እስተዮኽ አከንኮዶ እርጋኽ ጂንግስ ደለይድ ደናኽር ድዊትኖና ወንቀርነኩን። ኒሰነኮዶ ንደንቢሲ እነ ቆሊ ንራኽሮ ከተብስሬ ከምብራኹድ ከቲነስ ትክስን መታን ፍድጉዲ ደለመንኽር ገሪውሲ ክንሲርድኽር ጠፍሕድ ኒል ካቢርድኽር የንትግን። ኪድራኽር ዳን ረዘነ እነ እንቲ ጉድሮ ህምብራኹሰና ጨገም ኒጎፍ ያኽ ብሊን ያኽ ቆልካ ያኽጊ ትግርኛ ያኽ ቆልሱ ቋልነንኽር ናትናቱር እንግሊዙ ሕላጋትድ ከተብሴክር እንድብሴክር ዋኔት እልብዲስነን ከልነኩን። እና ትግርኛ ያኽ ቆልሲ በሪ ቁር ጠፍሕድኖ ነበብ ደግነትሉ ወርኮዶ ደሀይ ደግነትሉ እንትኽር ከቲተሉ ይነሊኒ። እርገፍት ቋልነንኮዶ ላገቢለሱን ላበለድልድ እርበለድሊ ካርኖሰና እርስሙድ ዲወኹሎምር ህምባውኩ። ህምቡን ትግሬር ገቢለስ ቋልነን ኤሪትሪል ትግሬይስቱ ግጆ ሱዳን ገምኖሰና ቢንዓምር፣ ኤሪትሪል ራሻይዳ ሱዳን ለኻ ዝበየድ፣ ኤሪትሪል ሕዳረብ ሱዳን ለኻ ኸረንድዋ ይስቴክ ሽንግስታው። ኔስ ቋልነትኻ ብሊን ገቢለት ቁር ፍርነእካን ልግ ብሊን ያኹ ላኽ ስሙድ ካያ ኢና ሽንግስትነት ውስኮ ገድ አኬት እልብዲስኖ እንከልነኩን። ደአም ኒሲኑን ስግ ከቲነት ወሪ ናትናቱ ሕላጋት ከተብሴክ ኒዋንትነስ ትሚኖ መርኪዝ ግኒ ትክሲኖሉ ዋጅብ ተከኩና። እንንቲ ይረሰና ብሊን ያኽ ኦል ናትናቱር እንግሊዙ ሕላጋትድ ገሪው አክትበትሊ አኽን ሕብሬር ሕረፍሊ ከተብሴክ አረርሰት ናኾርግ ደለይድናኹግን። እምቡንትግ Canadian Immigration ሐብሬር ሕርበትሊ BELEN ዳበሪ .org ያኽ ሐብሬር ሕርበትሊ BLIN ደባማ .org ያኽሊ BLIN ራድዮ ብሊና .org ይትል BLIN ዊኪፒድያል ቋልነንኮዶ BILEN ሻባይት .com ያኽሎ ቋልነን BILEN ናትናቱር ሕኩመት ኤሪትሪዮኽሲ ዓዲተውት ሐብሬር ሕረፍሲ ታወርነንኮዶ BLIEN የው ሕላጋትድ ከተብሶ አረርሰው። ላጋር ናውክ ምኺርነ ዋኒግነኽነ ዋንተንኻ እሪው ወሪ በሪ ቁር እንትካ ይንን ዋስነ ጀረብናኹ ደሀይድ ከተብድኖኽር ነበብድድኖኽር ቀደረግነድ በደርዶ አሌለይና ጀረብ ዲሮግን። ኒንካ ያኽጊ እንግሊዝድ ከተብስር ህምብርር ላቆሊድ አውስትሬሊል ኒውዚላንዲትል እንግሊዝ ብሪል አሜሪኪል ከናዲል መንደርተው እንግሊዝ ቁርኽር ኺሪሊ ስኩራኽ መላኪን ከለለድ ኮዶ ኺሪሊ ትሲራኽ ደሀይድ ነበብ ደነትሎም አሌለይና ጀረብደው። እና ብሊን ይረር ቆሊትል ወንተርነን እንጨገም ብሔር አዋኽሬ ደሀይ ስስተቲን አኽጊ ውሪኽ ናትናቱር ሕላጋትድ ከተብስቲን ይኖ ተብድኖ ወንቀርነንኽር ጋብነንኽር ኪድድ የንትግን። እምብሊን ይረር ቆሊት ካይ አኽጊ እር ቆላስኽር ናትናቱር እንግሊዝ ሕላጋትድ ና ከተብስና ምስምስ ገሪው ድኮ አኽረ ቀደረው አከን እንሽንግስትረ ገረሰው ምስምስ ላው መላኪን ሰልፋ standardized አኸው እንግሊዝ ሕላጋትድ ብሊን ቆላት ናዋንትነብና ህምበኩ ይስተንኻ ናተርአው ኦቅቱካያ ናአክና። ሊንገር እን ሐለቁምድ ደሀይ ስስተው ሕላጋት እንግሊዝሊ ናወንትነብና። ሲኾር ትክስሬ ሜመይግርኽር ደለይድግርኽር ዕምጭድ ነጫጭሬክ ከተብነዲ ገምድነዲ ወርኮዶ ኮፒ ፔስት ይስትረቐደረው። ሰጀር ብሊን ቁርድ ከተብሰው ወሪ ደለመው በሪ ቁር ናል ድኩርትነ ከተበነውዲ ተብደነውዲ እንግሊዝ ሕላጋትት ከተብሰው ዋንትነ ብነዲ አሪውዲ ሽንግስትሮ ገረስታው። ኪድራኽር ዳንረዘነ ስክሪን ስፕሊን ግሪን የው እንግሊዝ ቆላሰት ዋየንድነት BLIN ይረ ከተብነስ ባርኖ BLEEN ይነ ከተብነን ኪድርድ ያኹረአይ ዋንቴት ከፈምስን ህምነኩን። እነ ረአይኒን ኩድካ ያኽጊ አሪውድኽር ዋንቲረ ገረሰው። ከተሸርገብ ንግራ ይንን ብሊን እንቆሊት ይነ ላውድ ሺሽድ ናኽጊ ድርንግ ስኔግን ይንን ደሀይድና ኹላ። እና BLEEN ያኹሲ ናንት ልቱስና አክነኻ እንገሪው በላይን ተለለይነ ከተበና ኹልድ ሲርኒ ሰናኾኽር ቋልስትሮግን። ሪኹድ ኩንሽቂል ትፈም ስናኽ ዋንተን ብሊን ጋብሲ ዊኒፔክ እምባኽ እክድ ዓወኒል ሰገርህ እምባኽ ወጨምል ወርኮድ ኤጀንሲ ተርጀምኒል አኽን እርጋራትሊ ነፍስትኖሎ መታን ብሊነ ጋብሲ ሰጀል ስትሮኽር ናት ዓወኖ ጠርትኖኽር እንተወጠና ገሪኽ ድግ ሐበን ዳህጉን። እር ዕርዲታትሊ ወሪ በለዳትሊ መንደርተውኽር እነ እንተፈለኸስ ለሄግድኖ እነ ሀዳፍንድ አልብዲስኖ እንከልነኩን። ኩድ ኩጨርድኻ እን ዊኒፔግ ለእረርሳኽ ወጨም ስካያኽጊ ሕኩመት ከነድ የኽስኽር እን ሐብሬር ሕርበትሊ ከትስቴው ሕላጋትት ከተብሰ ህምባኽሲ ትክሰ ከተብሮሉ ድማንደ ትውስትኖ ተፋነይነኩንኩም። አውኒ ካቢሪ ዲረርኩ ወንቀረትልኻ ዩኒቨርሲቲታትሊ ጋብዲ ንአስሉልዲ ተብድን ቅሽን ክኒሮኽሻው ወርኮዶ ሊንጉዊስትስ ካቢድንድ የንትግን። ደንጎቢል ይነ ውንትሳ ናንሲ እን ይና እንድቢ ሰነቋልነው ብሊንድና ጋብዲትል ተንስነት ከደመው ብሊነው ሐብሬር ሕረፍ dabari.org፣ dabama.org፣ radioblina.org ከተብነ ህምበና ኹሰና ኒሰነ ኮደ ገሪው በላይን ቆር ና ተብድን ክቱባንሊ አኽን ና ገፍተል ከተብነ ህምብነሰና እን BLIN የው ሰጃ ሕላጋት ወቀጥ ስሬክ ከተብስቶ ይነፍሪር ግን። እንትክ የኹንተ ሐላንሲ ጃርካቢንተት ራድዮ ብሊነር ገንዳ። ሰላምኩም ወርክመ ደባኑመ በላይናውክ እንተ ግናይ ብሔር። ሻን ሕሹማን ሬድዮ ብሊነት ደለምድ ደናኽርዲ፣ ሕሹማን ንርቲ ሸኑር ደናኽርዲ። ሰልፍ ሰልፋይ እንተ ፊኹት ልኻ ታምም ነጎት፣ እንተ ክድመት ልኻ ሰርገል ተምኔተኩን። ተለይዶ አንየ ጀረባኹ አከን፣ ሐመዲ አካየ ግን አንጀረባኹ። ግን ኒጃብ ሰልፍ እነ ሬድዮ ብሊነር ንርሲኾር አመራ ጀዊረ ሰበትድ እስተ እርጋኽ ዋርዶ ቴራብ ክቱቡኽዲ ለሐመዲትል ዐውቲት ተውስ ዋዲክ የሎም እንከለኩን። ዐውቲት ገውስኻ ኮደ ንደም ብኹል ዐውቲት ደነት ሸክ ሻኽድኒ እማ ሐየም ስጋ እንተ ሸፍሸፍኒ ልድ ደንቢረ ይጋ የኩንሎም። ድሞ ናትክ ሬድዮ ብሊነት ልድ ተርሴ እንተ ከሸረዲ ሳደዲ ፊነዲት ሊኩስ ድና ኸርሲለ ይለበከዲክ ሐመድ ደኩን። ገሪ ፈርሐዲ ገረ ሐበንዲ ዋስስትኹለ። ሲሬኹድ አን ሐመዲ ጀረበው ሕሹማን ሬድዮ ብሊነር መዱዲ ሕሹማን ሽማገለ ሜመይ እርገውዲት ግን። ራድዮ ብሊና የነ ጋብዲ የነ ዓዳዲት ለገድቶኹር ዳበርድቶኹር እስረው ወራት ወራት ብሔር ግንማ እንርትል ከደመውሲ ገሪኹ ዲክ ሐመዱ ዕምር ሺራኽ ኡሮሎም ኮዶ ተምኔተኩን። ኒሰና ኮዶ ሬድዮ ብሊና ሜመይነ ወራሲ ቋላኹድ ሕርበት ንሩኽ ሕብሬር ገሻኹል ገምድሮሎም ዋኒን ነዲን ናልት ኮዶ ገሪ ፈሃም እርኹን። ክሱሳንኻ አን ሐመዲ ጀረበው ሕሹማን ሓይሳን ሽማገለ ሜመይ እርገውስ ግን። እን ይና ሹፍሹፍ ኒ ህንጣንት ነዲ፣ ኒ ዐከክ ነዲ፣ ኒ ዐበር ነዲ፣ ኒ ሳኹር ነዲት ቋልኖ ሜመይኖ ናሐበር ነድና ገሪኹ ዲክ ሐመድ ደኩንሎም። ውረድ ንደም ቢሲ አካኹ አምር ብሔር ሊኩስኖና ዋኒን ነዲን። ንደም ቢሲ ሸፍሻፌ እነ ኔስ ተከው ብሰር በሰረው፣ ወር እነ ኔስ ተከው ሸፍሸፈው፣ እነ ሕሹማን ሽማገለ ሜመይ እርገውድ፣ ና ሕብሬዲ ና ፊነዲትል ድኩርትኖ፣ ወሪ ነፍዕስትኖ፣ ዳበር ነትር ለገድ ነትር ሸክ ሸኽሊ። እማ እነ ሸፍሻፌንድ ና ሳደኡ ነዲ ና ሕብሬዲ ና ፊነዲ ና አምር ልድ በነዲሲ ገሪኹ ዲክ ሐመድ ደኩንሎም። እንሻለ ኮዶ አንግሪ ገፍት ወክት አድርግ እንግራ እና እንተ ፊነስ ተመም ዳኽር ለሀቢረሌ ጃር እብድ የኩንሎም። ከብቴኹዲክ ናትክሲ ዕባብስ ሰላም የኩን። ሸኑር ድናኽርሲለ ኮዶ ሐመድ ደኩን። ኒሰነ ኮዶ እንተ ፊነዲ እንተ ሳደዲ ትሊኩስ ድናኽርሲለ ይልቅ ተካል ናአኽነዲን ንደንቢ ስኽር ኮዶ እንተ ካበነዲ እንተ ፊነዲ እንተ ሳደኡነዲ ትልድ በቃቅ ገለ። ገሪኹዲክ ሐመዱ እንተ ዳም ብርሃነ አልመዶም ኡፕሳላ ስዊድን ልድ። ጀዊረ ገዱኽ ራድዮ ብሊና። ጀዊረ ገዱኽ አቢንኩት ራድዮ ብሊና እሽበዝ መንሕረኽር ብሊነ ወረና። ኩዕምር በጃኽኒ ነሻመ ደርጉና ይነ ኹርዱኽ ይነ እንቱኽ ተብንኩ መሱና። ይነ ዓዳድ ይነ ጋብዲት ተብድሮ ሸኺና። ዋዲክ ነትገ ሴትኪ ኩሰጀሩ አመራ ገረርም ሊኩስሩ ወለ በጠል ድግል አኳራ። ይነ ጋብዲ ሕሸምዲት እክ ክብረ ሰኸራ ጀባእ የኩንኩም ይሩ አመሬዲት አመራ። ይነ እቦ ወረቢሪ ሀነንደር ወኸራ። ኪደ ናሕሸይ ቡቕቲንኩት ብሊነ ጀመራ ስሕዶል በሓር ድረኹራ ቦንኩት አመሪርት አመራ። ባኺራኹምኩት ኩናንተል ላበርኒኽ ጀዊራ ሰይፍኩኽ ሰሸኽረ በረጂ በለለኽ ጉንኩ ጀኸራ። ይነ ብሊነ ሰርጎ ረቐብ ስረሪ ሱራ። ግንብ እምን ትሪ ሕንጣን ተግረን ከርተላ ራድዮ ብሊነ ኽር ጃብረ ሰደረ ግረን ደንቢረን ይኾርስግ ወለ ከብተላ። ይነ ዐዋድግን ይነ ሕሽም ንርግን ይነ መኸላ ብሊነ ቁር ሕሹማ ንርናንስ ሸኽድኖ ታተያ። ለገቶ ዳበርቶ ዕባብት ናውግ ኮዲኔክ ጃብረያ። 86 86.6 ሲ ሳብትግ ንርቆሊ ሐለቅ ሰግረ ንርዳርሲ። ኡናልል አኳራ ነየድሩ ንርሻንሲ አርምስሪ ኩስሮ ኮድሬክ ኮድር ሕሳንሲ። ይነ ጋበ እንድበግን የዋ ይነ ዕልድ ይመሲ። ይነ ዐዋድግን ይነ ሕሽም የወ ራድዮ ብሊና ይነ ወሪናሲ መኺር ግሪን ትክስረ መቃቅሪና። እመል ስነ ከብተግኒን እንቁዊል ኩሩኪና ይነ አንዱኽ ይነ ኽርዱኽ ጠፍ ሕድረ ሜረስዲና። ኩገሽ ጃብረ ገንደልዶ ኩፍረስ ቋሪሲና። እክክም ኸቢስ ተላ ፈጠን ደሰደሪ ኩኩሽረ ግርጉትል ፈንተ ትርሐደሪ። ጌራጭ ክርከብተላ ታንተግሪ ኩውሪና ርጀመሪ። እሮስ ተረገስሮ ሐደ ድርስ ታወሪ ኩወረነ ፋይሕሊ ጀቀፍ ቀጨሪ። ኮደ ኮኽታሚታ ሆ ራድዮ ብሊና ኩወጨም በጃኽነት ወአስገው ስድዊና። ሺዕ በርስ ቅምብልዶ ገበኒል ገሚና ዓመ ዓሞ ከይኖ ኩምህልጥ ዊና። ኩሕልብስ እንግስሮ ዋዲው ርጅእሲና። ደሀይ ገቢለትሪ የወ ንርአኽለማ ብሊን ሐራይር ንሪሮ ስዋስ ደንማ። ዋስ ንኹኒ ደናንኻ ዋስ ገው ስዱ ደንማ እንተ እብስ ብድኖ እንተ ሕሽምት ጋብ ደንማ። እድኹር ብጭምስ ባርድኖ እንተ ጋብት ፍድጉዲ ደንማ። ነየስ ግንርተ ከውራኽ እነ ራድዮራ ይነ ዐዋዲ ደድጊን ተብሮ መርሖራ። ዲንዲ ስያሰዲ እንግግረሪ ጣፍሒ ቂጦራ ንርድቕ ኸነርሐበን ቡቕትትንጋኽ ቀፎራ። ንርድብራኽ እሙር ንቕየጋኽ ገኖራ። ሰላም የኩንኩም ጨይወ ራድዮ ብሊነሩ ናትክ ዕባብት እንተ ጅኢሩ መዊሩ። ኮደ ዋንቲ ደነን ሕጨሪ ሽኪሩ ናውግ ንርስታ ሰለይ ደናኽር እንተ እንቁንዊሩ ነዊሩ። ይሰላምተስ ደክሰኩንኩም ይብሊና ርጀመሩ። አብሽር የኩንኩም እንተ ዐዋዲ ተብዳ እንተ ገሽ ጃብረ ሰደርድኖ እንተ ወረበሸን ህዳ። እንተ ዐዋዲ ትልጥ ሙነድኖ እንተ መገሰይ ጠፍሕዳ ሰማዲ እንተ ኽስካረይድኖ እንተ ውሪ ናርስ ተብዳ። ራድዮ ብሊነ ሳኹስድኖ እንተ ሳብስ ወስዕዳ። ዐገነት የኩንኩም ራድዮ ብሊነር ፈለኻ ደማት ቁርሰ ኪና ሐልሐል ጀንገሬን በረኻ። መጋርሕ ሼከ ብሊን ስዳውኽ አኽለ እንተ አረኻ። ዳበረ ዐንበባ ሽቀ ፍረ እኻኻ። ድሙ እጅ ባሕሮ ሰጀር አመር የኩንኪ ወራድዮ ብሊና፣ ሰደር የኩንኪ እንቲ ጀብርኸ ኮሪና፣ ጭምቡይተኽ ኩዳን ዋነን ኩላዊ ጂሙስቲና፣ ሰፍለል ዋንተ ዶልክ የኼኒ ሰፍላልሲ ፍዲሲና፣ ብሊነ ቁልሲ ዕባብት ላሰሞይሉ ወረዲና፣ ኩሰ ያፍት ሰየክሮ ናስቋንስ ፍዲና። እንተዳን ገብርኤል ተወልደብርሃን፣ ኸርቱም፣ ሱዳን ብሪልት። ውረ አርዲ ደንቢራ ደቅስ ረኽሲ እልብደን እማነዲ ንኪዲ ንበኪሶ ቅብሌሰን ከረን ሂና ወረና ኩል ፍሪትኖ ኩፈደን፣ ከረን ሂና ወረና ኩል ፍሪትኖ ኩፈደን። ከረን፣ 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 ከረን። እንት ግን ሂና ከባሪ፣ እንት ግን ሂና ግባሪ፣ ጀና ጀኖ ክባሪ። ከረን፣ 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 ከረን። እንት ግን ሂና ከባሪ፣ እንት ግን ሂና ግባሪ፣ ጀና ጀኖ ክባሪ። ናንስ ዴሚት ሀምበኽ ስታት ዓፌቱኽ አኾ፣ ንኪስ እነ ስታት ኒል ይነጨራ፣ ካፍለ ነጋሲ፣ እንሴኸ ኦና ጃብ ሱክሱል ነርጋው ዓፌት ኡሰውኽ ሱቋላኹት፣ ክማነት ሊንገር በነስ፣ አዶል ነንተንበክ እማ፣ ጃብረያ። ዓፍየት አበእከ ማሕበሮ። ሰላም፣ አጀም ሐቀፍ ድንኹን ስታት ዓፍየት ውስጥ ለለይ ደናኸር ሕሹማን ኢነሸሩረንቲ። ደኳፍ ሰልፈ በና ዓፍየት ውሰው ዱክ ሱቋላኹሊ፣ ልብዲ ሰናኽሮና ዓፍየት ይስቱ ዕድል ድለካይ አኽጊ፣ ተዓፈይነ ጎሮቡኽ፣ ሓንጎሉኽ፣ እከ ወጨ ምናሩኽ ስኽር ኮምተደት ሸኑን ነርግንኹን። አሪኹት፣ ዓፍየት ውሰው ዱክ ነስኻው ዱኽልት፣ ሲሬኹ ደርብት ጨለው ሰትር፣ ትልተል ስክሮ እርጎ። ንኪል ሊመርበኒል ጨብጫብ ውሰው ዓፍየት ሱቋላኹት ሓብረ ውረ ተከት፣ ሚሰናኽር፣ ሲሬኹት ውሰው ስተመመደው፣ ሽኹዳዲ፣ ንዓፍየት ስተከው ነደርብዲ ትልተን ሴኹ፣ ወዓድ አኽሮግን። ኪደ ተለለይና። ላኮ ቁር ዓፍየት ውረ ቀሓት ልህምባኹን ይሮ፣ ቀየስቶ ግሪኽ ድጀረብ ተኽጋርግን። ውረትኻ፣ አጅጉም ዓፍየቱ ስልሶትል፣ እርኖኽር፣ ፋምስኖኽር ደንቢ፣ አወየ ደርብት፣ አለይ ኖለምኽር፣ ገበብ ኖለምኽር ካባኹን አኽነዲን። አምር ዓፍየቱኽ ክመግነን ደአም፣ ገሪ አዕዱረ መፍታእኽኖ ቀደር ነኩን። ፉያን አኽረ መንደርትኖ ኪደ ክኒዲ፣ ተንቱን ዲሲን ዓፍየት ስተከው ነንበኩና። ዓፍየት ውሰውኽ ነስኻውልት ሲሬኽ ደርብት ጨለው ሰኩንኹን። አኽነዲንኻ፣ ውሰው አምር ዓፍየት ናፊኹት ዋኒሮሎም ኒሰናኽር፣ ጀረብ ደወ ክዲ፣ ስዳውኽት ሕክምና እርድኖ፣ ዲ መናገሮ ዓፍየትሲ ተከውድኖም በኩለን። ዓፍየት ውሰውኽ ዲ ነስኻው ዲ ትልህም በፈርክ ሰርኖር መታን፣ አመት ወውን ሓብሬር ጨብጫብሲ እንደ ተለይድን አትዋየንድንን። ሰልፋ እዲነ ቀሓትት ውሰው ነስኻውልት ሰጀ እምረት ዝያዳ መንደርትነት ርእስተው። ሊንገር ውሰው ነስኻውልት አውረ ኢነቱኽ ወቃጭ ወሪ sexual abuse ተሃደፈ ኩለን። ሲኾር ገነር ክራ ብጅኽት ዳበርገው ቅሬናት አፍሪቅው ልቋልስተው። ሰጀር እዲነ ቀሓትት ለበከ ሽኹዳ ሰልፈ ደላፍ ውሰው ስክሪሳኽ ሽኹደግን። አንኮር እዲነ ቀሓትት ካንሰር እንጉሩኽ እንገሪው አጅናስ ካንሰሩ ልት አውረ ክሪሰንተግን። ብጅኽትኻ ለንገረን ልት አንኩረን ሰሰ አመር ህምበው ውሰው ዕምል ልቋልስተው። ወልተር ዐለትናልት ጅርምቢሩኽ ሁመት። ኒን ሽጉናዩኽ ሁምባኽ ሁመት አኾ፣ እዃር ስኒልት ሰሰ አመር አኽታሲ ቋሊሳኽጉን። ወሪ Infancy to Childhood በህልት 60 አመረ ይነግን። ነዕምርኒል አስቡብ ክሪው እንቃቅዲ ቁርዲሩ እኺኺር ተከው። ህምቡ እርፍፍ ተመምጊር ጃብ ኳርስነ ወሪ prematurity፣ ደባር፣ ፍጋር፣ pneumonia፣ ረኸስነ ወሪ ኢንፌክሽን ሀደክስረ ገረስተው። ለንገተር ሽከ 2 ሽከ 6 ህምባኹ ልግጥ ዕምር ፈጎልናርዲ ልሽክናርዲ ሰልስተው። HIV ኤድስ ነዕምር ሽከ 12 ለንገረን 6 ህምባ አመረ እክሊ ነሰኸውልት ውሰውል እሽበት ቋልስተው። ኒሰበብ ብጅኻነስክ አመዕዲ ጀረብ ግራኹዲ ጥሉቕ ሰኸ ወራዲ 2 ጎፍ ሳኹግን። ሽከ 12 ሽከ 6 ህምባኹ ዕምርሊ 71 ሊኽዲ 71 ሚልዮን አከው ልሽክክ እንቃቅ ጀረብ ግናኽ ወሪኸ ሐለን ግናኽ ሕኖት ተከነ ኩለን። 3 ሚልዮን አከው እነ ሕላን እንገት ተከነኽ ጎዶክሱ ፈስድኖ ዩኑ ብጅኻነስክ ዳሕነዲ ደአን እንጋኽ ደርብዲሲ ፈስድኖ ልወጠነነውና አክነት ኒዲ እንሸሸውሰው አስቡብዲ እስርዲሲ ገሪወ ውሰው አርዋሕ ደኾ። ሰኽወተር ሽከ 12 46 ህምባኽ ዕምር ውሰሪሩኽ ፍሪትኒኽ ወክድግን። ለንገረን 2 46 ህምባኽ ዕምርኻ እከ ኮትናርድ ወሪ adulthood ጠርስተው። ሽከ 12 46 ህምባኽ ዐንኬር ዕምርሊ ውሰው ዓፍየት አጅጉም አኾ ቋልስተው ሕኖዲ እኳርስነ ሰበብዲ ሲር ገነር ክራ፣ HIV ኤድስ፣ ሽኹደ ኤድስ ድተለ እንተራኽ ዕንቆ ወሪ TB፣ ካንሰር እርሕሙኽ ወሪ cervical cancer ሀደክስሮ ቀደርሰው። ሕኖዲ ምሕጮዲ እኳር ነዲድ እንሸሸውሰው ገነር ክረ ናዕሰው አስቡብ ልጣኾ ሊንገር ቀሐተት ገንሲ ክረድ ወቀጨኽ ደላፍ አከት ክር እርስተው። ሰሰር ወልትረንዲ ኒአወይሲ ህምበውዲ ውሰው ድክን ያኹ ስንጥ እርስተነው። ውሰው ነሰኸውልት ዕምር ሺራኹት መንደር ቱን ቋልሰነው። ህምቡ ወልትረን አምሪርት አወት ህምበው ከወልድ 46 ሊኽልት ውሰው ግን። 40ዲ ለንገተትልትኻ ወልትረን ሊኽልት ግን። ነራ እነ ዐንኬል ዕምር ነድኽሊ ውሰዋ ክረ ሰበብ አኾ ቋልስተው አዕዱር ለበከ ሽኹዳ፣ ካንሰር፣ ብርሽጉነ ወሪ አኒምያ ሽንስረ ቀደርሰው። ህምቡ ውሰው ድክንልት 42 ሊኽልት ለበከ ዕድርት ሽከ 6 ሊኽልትኻ ካንሰር ሽኹደት ክረነው። ካንሰር ይስቱ ካንሰር ሰምብሩኽ፣ እንጉሩኽ፣ ጅልሉኽ፣ ካዱኽ ናከብተውዲ ከምተተው። እነ እወት ሀደክሰው ትልተል ክንትስተውዲ እርስተውዲ ሽኹዳት ውሰው ስላምረው አኾ ና እውንዲ ወክድ ዕምርዲ ትልበነ ገምድኑሎም ሊኮ ፍሃምኾ እውሮነ መታን ተመመድነው ግን። እርእንዲ ፍሃምዲር ደንቢ ተለዮ እንተራኽ ዋናንኻ ገበብኒዮኽ ጉክሱ ቋላኹ ግን። ኩረንትጊ ከኩረ ደርብ ጠፈዲ ሳኹሰና ብረጉርት ዓፍየስ እኩሊል ኪደ ክኒስ ተከውነት እንተረ ገርሳኽ ሽኹደስ ሰኳኹት አደይጊር ጃብ ዐገል አለይለይ ኒኹዲ ትኩዩኽዲ ዋኒሮነ በኩሉ። ኩሽኹደስ ወለይ ድሮ እርነ ይስቱ ኩሬሕ ዳን ድነግን። ንሰበትት ሽኹደ እንትጊር ጃብ ብረጉርት ጃቢስሮ ጉርጉርና ጎሮብ ዓፍየቱኽ ወሪ screening test እስነስ ተካኹል እላኒ። ውሰው ኪደነጎድ ጨሮ ዲሲ አዕዱር እንትሮ ለምቀደረውልት ናፊኹስ ተከው ድኖኽር ሳዕ ድኖኽር አከነን እነ ተለየው ሕክምና በሐስና አታቲንሲ ግብል እርግዝኖ በኩላ። ሰልፋ አመሪላዶን ዐባቡኽ ንር ዓፍየቱኽ አዋይንስ መንገቶ ወሪ check እሲቶም በኩላ። ሊንገር ደቅብ ብሩኽሲ እርነዲ ተከውነዲ ጀረብዳ። ለንገረን አመሪልት አወት ዕምል ለአረርሰው ውሰው ደቅብ ብሩኽ ናው ሊኽድ ለንገረን ሰኾትረን ዳግለ ስቆት ለተቅያኹ አከን ሐዮም እርገን ሌን አመሪላዶን check እሲድኖ በኩለን ዮ ፊነ ደኩሰብ ለበከር ወጨም አሜሪክ ዮ። ሲኾር ኮለስትሮል ወሪ ሰቕጣ ክብሩኽሲ አርእና። ኮለስትሮል ብልክብየን ለበከዲ ሐንጎልዲር ሽኹደ በኽት ክብዩ ፈረው። ለንገረን አመሪልት አወት ህምበው ውሰው ሐየሙን እርገነን አንኮ አመሪላዶን ኮለስትሮል ናብሩኽሲ መንገድነ ሻኽኖ። ቅያስ ኮለስትሮል ወሪ total cholesterol 2 ሊኽ ሚሊግራም ደሲሊትር ልስቆት አኽረም በኩሉ። ሰጀር ከሽፍ Pap smear ይስታኽ ካንሰር አርሕሙኽ ወሪ cervical cancer አለለኒል ካባኽ መርመረ ደርብ ግን። ለንገረን ድላኽ አመሪ 12 ተርስሬ 21 ዕምር ዳደ ህምበው ውሰው 3 አመረ ሺበክ Pap smear መርመረ እሲድኖ ህምበኩለን። 80ልት አወት ደንብኻ አንኮ አመረ ሺበክ አኽረ ቀደርሰው። HPV ወሪ human papilloma virus ሰኸ ወራድት ካራኽ ካንሰር አርሕሙኽ ናዕስሮ ገረስ ደኽ ቫይረስ ግን። መርመረ HPV ሩኽዲ Pap smear ሩኽዲ ላጥ አከብ። አንኮር ማሞግራም። ማሞግራም ራጂ ወሪ ኤክስሬይ ዐገል ደርብት ካንሰር እንጉሩኽ ሲ ጉርጉል ኒር ካባኽ ከሽፍ ግን። 42 ልት 40 ህምባኽ ዕምሊ ውሰው ወሪ ገን ነከሽፍ ኒስ እሲድኖ ተዓያብ ሕክምንያኹ ግን። ኩአብ ዕብሊ ወሪ ኩ family ትልቋልስተኹ አከን ደአም ጃቢስሮ check እሲቶ ትክያኹ ግን። ወልተር መርመራ ተበ ናሽኽ ወሪ bone density test ይስቱ ናሽሽ ደልደል ነዲ ተብ ነዲ ትቋላኹ ግን። ዕምር ደረኩ ወሪ ገኒዲ ናሽሽ ረቀቁኽር ሕንጣንቱኽር ፈረው። ነእምርኒን osteoporosis ይሰብ። Osteo ያኽ ናሽሽ ተኪን ትቋላኹ ግን። Poros ኸ ወንተብ አክነ ግን። ኦስቲዮፖሮሲስ ሱበጋ ወንተብስና ወሪ ቆፍቆፍስና ናሽሻው ስቋሊሰብ። ለብነ ወክድሊ ስዳ ወኸድ በጢርዶ ወሪ ከርቲረ ቀደረብ። ኡሰው ነሰኸውልት ሰጀ እስበት ነጨገምኒን ናት ተለያሁግን። ነኸውረን ግን ኡሰሪ እኳድኒኹ ዕምርስ ደኩረ ደንቢ ወሪ መኖፖዝ ክሺርደ ደንቢ ኤስትሮጅን ይስተኽ ሆርሞን እርፉፍ ገኑሲ ወሪ ማንስትሬሽንሲ ናወክድሊ ጅልዋነት እንተረሰነቅ እሳኽ መኖፖዝ ደንቢ ሽጉ እንተረብ። እሪኹትኻ ኤስትሮጅን ናሽሽ ዓፍየትሲ ተብነዲ ደልደልነዲ ስተከወ። አኩይን አንኩረን ልጠወት እምበው ነዕድርነት ቀልዕስነ ትፋይሕ ለአረርሰነብ። ለንጋተ መርመራ ቅያ ሽኮር ብሩኽ። መርመራ ቅያ ሽኮር ብሩኽ እን አመሪላዶን እስራኽ አባቡኽ ዓፍየት አዋይን መንገድ ኒኹደ አከብ። አመሪልቸቅ ሰግራኽር አክርድን ደአም ሰይኹ አመረ ሺበክ መርመራ ሲቶህም በኹኪ። ደንጎቢል ነወዓድኒ ለደግስገው ኡሰው ዓፍየት ተኪነት እሪው ዋኔኽር እልብዲስነ እንከልኑ ዲመ ዳይምኩ ሐኪምዲ ኮድነት ዓፍየት ኩኽሲ ብረጉርት ተከውና ኒተካሁልላኒ። ኪድናኽር ይነሸኑረንት ንኪስ ደለ መርጋፍ ሊንገር በነት ነተማማህምባ። እንተራፍ ሲኾር በኒል ኡሰው አዳምር አቅም ገኢኖ ናጉሮብል እንተረ ልውተዲ ናፍሪት ነዲ ስቋላፍ ክማናት እድነንትኖክም ግን ደንበር ውክት እረስኒና ሲግ ዳሕነት ሰላም ሊሲ። ነቲ ተለይ ድነበገ ሕሹማይ ነሸኖረንቲ፣ እንራድዮ ብሊኖ ሰጀር አመረ ባሕሮር ሀደፍት እስተር ገዋርደ ጋብሉ ሕማንኹር ሲኾረኸ ዓውቲ ተኽፋደገ ዓልበኪት፣ ይነጨረ ምሉእ ወልደስጊ፣ እንሲኾረኸር ዓውቲ ትረሪ ልሖሚር ክማነዲ ንሽቀዲ ቋለኹት፣ ኒስተነኽር ልሖምሲ ቋለኹት፣ አንኮ ዋንቀራታት ዋንቀሮ ልህምበክ እማ፣ ናል ካስኖኩም። ዳንፋደገ ዓልበኪት እነ ሲኾር አመራ ራድዮ ብሊነር ጀዊሪ ሰበብድ እስቴኽ ብሰሩኽ ዋርዶትል ጋብሉ ሑማንድ ኒደንበረ ኪድኒ ያኽ አኾር ሸኽረር ላሕመኩሪ ሲኾር አኽሮ ንርፍነድ ራድዮ ብሊነዲ ንር ሸኑረንቲ ዲር ሱንግድ ዋዲክ የከ ጀረበኩን። ተለይዶኻ ክሹድ እሌለይስቶ በኽስኡ የካ ኩላሕማ ናኽሬ ንርፍሪር ስነትኻ ውረ ዋስስ ትኾንካ። በዶሮ ዋዲው አርየኩን ይዳን ሓይስ ምሉእ ጃርትክ ሲንኩት ኒደንብኻ እነ ግርገኒል ቆል ዋንቀረ ስክሱትኖለ እንተ ሐሰር ስኒል ገሪኽ ድክ ሐመድየ ጀረበኩን። ዕባብትኸ ኮዶ እነ ብሊነ ሬድዮራ እነ ሰጀ አመረስ ሰጀ ኳሪሰነ ተመምድሮ ነት ንርገ ኢኒል ዋዲክ የኩን። ኮዶ እነ ንርተዓከክ ድድኖኽር፣ ሳኹስ ድኖኽር፣ ቄርዲ ገርግድ ለመለም የው ይሻንሲ ዋዲክ እኩም የኩን። እሪኽሹት ሌለይሲ አከን አንፋደጋ ይዋልዴን እኽርዋ አልበኪት በርካይዲ ገና አርሄት አግዱባይ ይስተውከው አረስልት ሽከሰሳ ለንጋትረን ድሴኳ ደወልወል በጉ እንክመትሪ ይስታኹ ድጌትል ኳርሰኩን። እሪኽ ላሕመኩሪ ሲኾር አኽረ ንርፍኒል ወሪ ንርፍ ፍሪር ስኒል ውረ ዋስስ ትኹንከ ያኹል መረ ፈርሐት ዋስስ ትኹለ ገረምሮካ እነ ለሐመን ሂቲ ዋርዶትል አህጊ ይነብሊና ሬድዮረትል አሌለይሰና አኽቶለ ዮግን አን ሐሰብ አኹለ ሰልፍ ዝያደ ነ ወክት ኒል ይዳን ሓይስ ኖረዲን ነታባይቲ ሐመድየ ጀረበኩን። ውረድ እነ ላሕማ ንሂቲ ክቱብድር ደሀኢድር ፈሶሰነሉ ዋርዶትል ገምተ ቀደረቲ ያኹ ሐብሬ ስክሶሰነለ ኒ ሐብሬትል ለአምኹንማ እነ ደረጀ ኒል ገኢቶ ቀደርት ማለት ግን ፈርሐት ዮኽናንግር ግንዲ እንግገት አልብዲስየ ጀረበኩን። አንካይ አሕግ ፈርሐኽር ኮዶ ይሻን ናኾርክ ይድ ሐሰር ሰው ፈርሕነት አልብዲስየ ጀረበኩን። ገረምሮ ከነ ለሐመኒኒ ህደክስሮሰና አኒ ገንጅንግል ዋኑ ዋዲክከ የው ንሽቅ እንትኹለ ማለት ግን ውረ እርሶ ዋነ ዮ ብሊነ ሬድዮረት ብዶሰና እነ ከበርኒስ ዋሰኩን፣ እነ ከበርኒስ ዋሶሰነኸ መረ ግንድንቃ ፈርሐት ዋስስ ትኹለ የካ ገረሰኩን። ጋብሉ ሑማን አውን ከተብቶ ተርስር ይኾን። ጋብሉ ሑማን ነኸኻ አሪብ ክቱባን ወጠንደው ህምቦክመካ እመ አለካ። ጋብሉ ሑማን ንጃብ ከተብረ ነበብድረውዲ ንደንቢስ ነበብድቶ ገምድር ህምብረውዲ ህምቦክመካ ዋንተ ንከኻ ናሺቡሪ ከወኽራ። ጋብሉ ሑማን አውን ከተብተተር ስሪኹን ናንኻ አሪብ ወጠንደው ህምቦክመካ እመ አለካ ይስታኽ ቆል ወንቀሪል። እማነ ግናይ አኩ ማለት ክንቱራ ወረ ተምሃራይ አኩ ገለ በዓላተር ማለት ነግድተካኽ፣ ፋጀኸተካኽ፣ ልደተካኽ ላድ ላዶንትክ ወጠኑ ሰንገኩን ብዝያደ ላኪን ኤርትሪል ዋኑ ደሀይ ገባይል ለሪትል ማለት ብሊነ ሬድዮራ ኤርትሪ ያኽተርዮሰና ንርዓሚላ እርጎኹን ንርትልፈሱ እርገው እማ ነበብሰው ና ብጅኽስ ድኳ ንሰነግን የገረሰሊ ገሪው ግን መሰለን እንከሊል ሰበትድ ሓርነትኹድ ፍደ ደከሁድ ክሪኹድ ኤድስ የናኽ ሽኹዲኹድ ብዝያደ ኸኮደና ናን ፈሰሪር ሰነ ዓዳትኹድ ገሪው ግን ብንዊት ነኣከገን ሽከር አወይሲ ግን ኒን ሓርፋፍ ወረ ሕርፍፍ ያኹ ግምትድ ግን ገረምሮ ከላሪ ዓዳትኹድ ፈሰሪ እና አመረደኳኹሊ ለየስ ሄድሽ ከለንገታ ማለት ግን ኤሪትሪል ሰልፈፍሮ ከሸርሰ እርጉኹን እሪኹድ እሪኹል ወጠን ተኩማ ይግጃኹሊ ተኤረብነ ክቱብኽ ወሪ ቁርጠ ሬድዮ ሪኹ ይስተኹል ገለ ወጠጠነኩን ገሪኹ አኽሊ ንሰነ ግን ሀብ የገረሰኩን የደፈረኽ አኽሊኒ ዝያዳ አንሸንህስ ተኹር አን ዝያዳ ከደሚያ ጀረባኹርና ላሕመያኽ ልካየ ግን እየገረሰኩን እነ ሬድዮ ብሊና ይረሪትል ኮደና እና ነናን ፋሰሪ ኒደን በረኪድኒ ይረሪ ካየ አክረት አልብዲስያ ጀረበኩን እሪኽ ንጃብ ደለም ደህምበው ልሑማን ብነፈላ ሻኽሊኒ ከተብየ ጀረበን ላኪን አይ ወክት ስኩስያ ጨገም ደገትለ አልብዲስያ ጀረበኩን ድሞ። ተለይ ረሪ ወንቀራ እነ ነዊ እርጋኽ ዋርዶትል ሊንገር ፍሪር ሰረር ኩላ ሐመር ሰበትድ ወንቀር የካ። አን ከተት ፈሀም ሶለ ዋነገን ኩላ ሐመር ንሽቃ ዓዳት ይነው ለወሱ ወሪ ገፍር ውድ በለል ስፈረኩ እንኩኹማ ጠንቃቅ ስንያኽ ሙኸ ኡረሪ ተኪኹለ። እን ማይ ቤታሲ ናትክ ነበብ ዶሰነሎ መላኪን ክኻንዲ ሻክስ ንገው ዓዳስ ካያ ተመድረሪ ተኪቲለ። አርእሩመን እንቲ ሽቡድራኽ እመ አሪው ናደንበረኪድኒ ይስተው በለል ሴክምበው ዓዳት ኽር ህምባኹን። ዋንተንኻ አዌነ ዌነኽራ። ኩላሕማ ክኻንኹት ካየ ጋበቲ ውሪኽ ሽብውቶ ፍሪር ድኹን እሪው ይስተው መዋኒ ገው አኾ ያኽ ቆል ወንቀሪል ወንተሲያ አከን የዋ ግርም ህምብራኽ ብጅኻነክ ክኻንኹት ካየ ግን ርጋብራኽ ውረድ ዓዳት ይኑን ጉስክ እዳነው ግን ናን ክኻን ይስተኽስ ተመደን እን ክኻን አንቀይ ውሪከው ህምባኹን። ክኻን አንቀይ ውሪከ ዓዳት ግናቲት ህምባኹን። ንዓዳት ኔስ ላትክ ላት ላኳሪል ስኩስቶሎም ውሪከ ፊልዮረ ጀረቢሮከ ግን እናት ነበብዳኽ ወር እናት ስኩሰኳ ናሒል እርደማ ያኹል ዝያዳ ደቀጠጋብየ ጀረበኩን። እሪኹ ዓዳት ይኑን ጉስክ እዳነው ግን ፈርሐት ለአኸን ሐዘን ሊ ሌንገትል በኒኖ ሎም ገረሰኩን ሐዘን ዲ ፈርሐት ዲነ ማለት ግን ፈርሐት ቀና ክኻንኹት ይግጀሰነ ግን እንክኻንኹል ካያ ሰልፍ ልተርስነን ሔዝያይ ብርፍዩ አውትል ግን ንፈራኹ ኢሻኽንኹ እከሌከው ንእከሌከው ውረተከው ናትረቀቦ ግን ንብርፍሰኹንን እኽር ቁር እኽር ማለት ግን ኒደንቢ ሔዳይ ድሞሰነ ሕጨን ተረኩ ሕጨር ደንቢ ክኻን ኮሸርነን ተረኩ ክኻን ኮሸር ኒላ ውረእ ደፈርዳኹን ሸብዳ ዐቅዲ ሕበርሴ ነንኪርሰነ ጀረካን ሊ ወሪ ሰኬለተካኹ ለአህጊ ህወት ውረተካኹ ቡስድ መላእሳኹ ሽኻሩኽ እድነፈኒ ሰንግነት ኔንግር ነቀስ ፈረው አከት ኒደንቢ ክኻን ኡስትሮሰና ሸንገል ነህምበኩ ሰመድ ነህምበኩ ገሪው ግንን ክኻን አንቀይ ይስትረሻው ኔስ ድኳ ተመዶሎም ካብ ባሕሪ ብጭልፋ የነቁ ናን ብሓልት ጭልፋ ድኳ የልገረሰ ለአን ናን ስኩሰምበው ንክ ብሓልት መንኪ የልገረሰኩን ግራ ናደንበረኪድኒ ይስተው ዋኒገው አኾ አኽላኒ ናን ክረ እንትጊ ንክሪል እንተርና ክረ ዲመይና ጨረግን ይነጎር ጨገም አሮሰና ውረ እስናኹንሉ። ውረድ ውረድ እሲኖሉ ገረስናኹን፣ ውረ ካበነ ሱክስናኹንሉ። እንጨገ መእራምባኽ ምኺርዶሉር መታን፣ እንመረረስ ምኺርዶሉር መታን፣ ጂንግዲስናኹመሉ። ገሪው ህምበ ኮደነት ማለት። ነዳሚን ድኹራ ክሮሰና ውረ ደፈራኹን። ውሪል ግና ኣኾ ስድስታ ገሪው ጋቢ ተገረስረኩንድ ማለት ግና ናትክ እንዓዳት ይስተውሲ ላት ሱክሱረን ሱክሱቶሎም ጀረብረን ቀደርሰላ። ውሪከ መጽሓፍ፣ ውሪከ ፊልዮራ እንሰኽቶግ ማለት ግን። ስለዚ ደም ደመድ ተርተሪሲ እሱኩረን ታሚተኩር ስዳወኩር የገረሰኩን። እጀነ ፋደጋ ልሑማን ከተብተ ይሮሰና፣ እንትመ ኩላውድ ኩሽረት ፈርዳኹንሎም፣ እመ ናውናላውድ እንት እምብራኹልግ ኩሪትን ተራኹንካ? ልሑማን ከተብተ ይሮሰና፣ እንትመ ኩላውድ ኩሽረት ፈርዳኹንሎም እማ ናላውድ ኩሪታኹን ይረሪትል፣ ሌነ ደርብ ግን የልገረሰኩን ኮሸር ደኩር ናላውድር ኩሪተኩ፣ ወሪ ጅብረኩ ይቶል ገረስረኩ። ኒል መላኪን እንኮሸርሰኹር፣ ኮሸርሶ እንከውበ ቁልሕ ይጊን፣ እደረ ጀረበኩ፣ እን ኩሪተውር ብጅኽት እራኮ ግናይል ከለብር ዶሎም ከደም ቦቕተጊን፣ እራኮ በህር ደለም ድሮ ከለብር ደናት ለአካን ልእክብሮ ነፍዕስቶሎም ገረስራኹ ደርብ መህተሻኽሩኽ ማለት ግን ነድግን እንሒል ለሐማ ቀደረኩን ያኹ ነድግኒ ክድመት ማለት ግን። ላዶን ትገረምሮካ ሐሳብ እንተረኩማ እንሐሳብ እንቶሰና እንሲን እደግረንሉ ላዶን ፈረን ደንበር ኳራ አርቶል ገረሰለ ማለት ግን ላዶን ትክናነ ለሐመ እስሩ ረጋጠም ዳኹንካ፣ እንኩሽረስ ሻኽሮሉ ደለም ረዋንትሩ፣ እንቲ ረውክ እምብስቴካ፣ ኩቢሮራኽር ባርዶ፣ ኩወረቐትር ባርዶ፣ ገንጅኒል ቱረክ፣ እንዲም አጋጠም ዶክ ማለት ግን፣ ገንጅሩን ጉሱክ እንኮሸር ደርግረሪ ሀንደበት ነበክል ጅብር ነተርየት ማለት ግን፣ ኒን ግን እንሓንጎል እዘዞሰና፣ ናላው ጅብረው። እንሲን በሪህ ድየንኻ ኩባኽት ግን፣ በሪህ ድየገንኻ እርዱኽ ብሩኽ ቢሮረድ ሐናጸጥ ነተርሲ ተሻኽሩኽ። ንሰነት ቋሊ የሉ ገረሰኩን ውረድ አይ አዳም ለሐመ እሲረ ገረሰኩ፣ ላኪን እን ለሐመ እስሩን ጉሱክ፣ ንአብነት ናን ኒኒ ሌስ ድንወትማ፣ ኒውክ ሌስ ድንወክ ኒ አኺራ። ሌስ ድንወክ ይረፋር ነአህጊ፣ ውረ ዋሲስ ረቀደራኹን፣ ውረ መህርድ ረቀደራኹን፣ ላሪ ላሪ ስደገፍ ሱረ። ልክዕ ነልን ብሎከ ብሎከ ዳግል እስናኹሰና፣ እማ ብሎከ ብሎከ ዳግል ይኑን ጉስክ፣ እንሸውሶ፣ አኽረሻ፣ ብሎከ ብሎከ ዳግል እስራን ላ፣ ደንበር ኳራን ለንን ለብሮግ ማለት ግን፣ ስለዚ ኺሪር እንሸው ገምሮ ክሜት ኒል ግን እንላሕመ እሰኩን ወሪ አንቀደረኩን ያኹ ነትከደመን ግን እንላሕመኒ ታሚት ነዲ ኒ ሰኸሪት ነዲ ማለት ነው። ግርም ነዳን ፋደጋ፣ እውረ ውንትሰድ ገሪኹ ድክ ሐመዱ ደንጎቢሪ ወንቀረት ሱክስየካ። ንደንቢ ራድዮ ብሊነዲ ንርትሸኑረንቲዲሲ ሲሬኹትኻ ላሕመታ ወረውዲ እንከለውዲ ኩልድ ውረ ጨበርድኖግን። ወሪ ኮዶ ኩደህይሲ ድምኖ ዋስድኖ አኪኔት አከድን መታን እነ መናሰበትንድ ውረ ቆልቱትድ። አኺሪል እና ብሊነ ሬድዮረት ሸኑረ ውድ ለሐመ ኩስ ታወረ ውድር፣ ጨበረ ውድር፣ ንደንብ ውረ ሱክስቶ ጨበር ስራኹን ውረ ቆልቱ ራኹን ያኹል አከን ኒል ውረ ወንቀራ ጀረብ ደኸኾ እን መአዲራ የመአዲራ፣ እን ዳስ ይዳስ፣ እን ደሀይ ይደሀይ ኮደኒሰና፣ እን ጋብኽር ይገነሩ ይኽርዱ የእንዱ፣ እን ዐዋድኽር የዐዋዲ፣ እን በሓርኽር ይበሓር አኸውት ጃብሬ ይነድኳ ጀረብ ደኸኽላኒ የዐቅምስክ እና ባረኽሰኽ መአዲሪል የዐቅምስክ እዊ የአከት፣ የዐቅምስክ ሱክሲ የአከት ነንኪር ግርጊል ቆልቱየ ጀረበኩን። እመ ዝያዳ ቂርዲ ገርግዲ ተውሂ አኽር ከደሚ አኽር ድሞ ቆልቱወኩን እንኩኹን ዋት ኮዶ ኢነሹር ኢነሸአኽነት እንተ እንቁወስካየ ተቅደገግራ አናድ ደለም ህምበኩን አብሽርኩም የሎም ገረሰኩን ጃርትክ ሲንተን። ሰለፍ ሰላም የኩንክን ሰላም ይለበኪልት። እንተ ግናይ በሄርዲ ይሽራው ዶለት ተኸልት። እምብረክመ ብሊና ዳይ ስቅብልት። መረሰብለተ ኮንካ ዋልጋ ክርካ የእልት። ወከድዋነ ኢንሻላ ጂንስቲና ተኸልት ወላሎና ወላሎ። ሰብለተ ኩኒ ከውሲ ኒዳግላ ይማዳ። ይቅያተ ኮከንክን ይድቅ የኸፈላዳ። ኮከንዳል ይብራ ኪዳላል ካናዳ። አራይ በሐለግን ተረትርኻ ይባዳ። መሹጋታ ኢንተሪት ተፌስረ ኩዳንዳ። ሽጓ ስኻ ለጋታ ከዳው ስኻ ሸንጋልዳ። ንከማ ኻስትረና ከውት ላመናደዳ። ታቴዛ ወሱዳንክን ሽሽዳ ወከናዳ። ወላሎና ወላሎ ሰጋያ ወሰበላ። ሰብለተ ኩኒ ከውሲ ናግን አይት በያልቲት። ሰብለተ ኩን ይብረስ ኒካን አድክርነቲት። ሰብለተ ኩን ተባብሲ ፍንጢረ ድልዊቲት። ሰብለተ ኩን ክራሲ ሸብጢ ላይት እንኳይቲት። ሰብለተ ኩን ይነብረስ ከጨረ ድካላቲት። ቢኹን ላምጀረበይ ሰኸረ ድስነቲት። ፈከርታ ኩን ኳተንዱ ዋንጀን ይድንኪቲት። ሀገር ሽባባ ዒኖ አቡ ኮረ ግናቲት። ኸይር ዝተግረብንን ማኸል ትግኒን ሰላቲት። ዕሸሚና ከወግን እንተ ብድን ለማቲት። ደንጎስ ታጋ ሕሳብት ይነ ፊኹት አደሩኽ። ደንጎስ ታጋ ሕሳብት ይነ ፊኹት አደሩኽ። አንዋስ ይነ ውድቅ ጂብ ግሩሽ ይነ ለፈክ በረሩኽ። ሱዳና ግርግር ዋዋ ይነ ዳግል ጀመሩኽ። አቡካራ ብሊና ኒጨር ብሊል መስከኑኽ። ተንጎላ ሐተም ቢጡኽ ጎዶጌና ሐዘሩኽ። ገብረማኒ ኢሸና ይነት ከደን ትሂሰው። ይታረድ አውሲር የኹት ኳርርጎ እንሻጋው። ሽካጅና ኳሮ ላኹት ዱኳ ገውርጋው። ሰነክ ካን ሰገርዶ ሰንበር ሽጓው ሰመትጋው። ገቢለት ሰገሮ መትላይ ሶኸረ ተይጋው። ሆር የኹት ገባራሊ አስዩ ፍድር በረጅጋው። የና ኩሉ ክብልት ፍላን ኩራ ክላንጋው አላሎና ወላሌ ሰጋያ ሰባላ። የውንት ልታ ውንግን አጃቢል አጃቢል አውት ገምነ ኹንሉ ይንን ነብረኒል ላጋፍታ ሰፈላል ላጋፍታ ኒነቢል በሌን ስተጋፈው አውን በወንጀ ኸሪል ኒልጋለ ጅብረሪ ለኻና ከውለ በኪል በለና ጓልተራቡ ኹና በለና ሰሃሪል ናምባ ውርጋንጅላ አጃክራ ብረኒል። እነ ሸኑርድን ግጅነር ጨፈራ ሺሻይ ወልዳይ ኸርቱም ሱዳን ብሊል እንሸቀሪነግን ሕሹማን ይነ ሸኑረንቲ። ኒሰናኽር ራድዮ ብሊነር ገንደ ኸርቱም እረርሰሪትልት ኒአክነት ኒድን ጨርዲት ናድ ከስንውት ገሪኽድክ ሐመድነነ ኩንሎም። ናንስ ደሚት ሀንበ ክማነ ኮዶ እንኡናር ደኮኹል ኒሰኾተር ብነ ሸኑስ ንውኩም እርገናኹ ፍደ ደኮኽ ተስፋይ ተኽሌት ቋላኹት ሙሴ ግርማይ ድእስተይኹ ጄንገ ሰስተር በን ኣኽሮግን ሕሹማን ይነ ሸኖረንቲ። ድብለ ሳብት ሕሹም አርደት ይነከው ድብለ ሳብት ደበልተው ሕርግነትት ሀደግሰው ናድግምድ አርእሰው ምንቕ የገው ሳብታን ከው መእኩቱ ዕሉታን ከው መእኩቱ ዕሉታን። እርገነ ሙሴ፣ ናን እን ገድም አተዩ ኤርትራ አተዩ ሰነኮዶ፣ እነ ይርግጅረ ሰነኮዶ፣ ማለት ሐጋስ ትልግን ንየም መምሳኽ ማለት ግን፣ እንሰከር ወክትሊ፣ እን ክደም ተቀውዲ፣ ስዳወውዲ፣ ጎፊ ኩሉ፣ አወየው እርጉኹን እና ክደምኔን እን ሲን ጎፊ አውሉ። ስዳወው እርግለ፣ ላር እርግለ ግረ እንሴካ ብሪሌን ወይን እንሴካ ብረስ ዞባታት ያኹሊ በንሰስኒኽ ማለት ግን፣ ዞባ ዓንሰባ ይስቶ ርቁኽ ማለት ግን ሰንሒ ደጋኽ ማና፣ በልን አካናት ሐማሴን ውልጥ አዶ፣ በልን አካናት ሳሕል ውልጥ አዶ፣ በልን አካናት ጋሽ በርኪ ውሰዶ፣ ሕዱድ ሱዳን ኳራ ስቅ ነብርቲ ሐደን ድዊ ውድዮ፣ ከርከበደው ኬሩ ደውድዮ፣ ሱዳን ኻሲክ ኔን ማለት ግን ዞባ ዓንሰባ ይስተኽዶ ሕዱድ ኒሰን ርቁኽ ማለት ግን። ናን ኔን ኮኮዶ፣ ንኡስ ዞባ ይስተኮደ በንስስን ርቁኽ ማለት ግን፣ ናልኻ ንኡስ ዞባ ሓጋዝ አመሓዳሪራ ይኖኻ ሓጋዝ መደብ ንኹል ማለት ግን እንሰይከ ወንተረሰናናት። ናን ንኡስ ዞባ ሓጋዝ ሮቕ ከደን ስቆይሲ ተርስረ ማለት ግን መጋርሕ ዲክ ኒ ሓልሓል ደው፣ በጉ ደው፣ አሸረ ደው፣ I think ጁፍ ኢልት ተርስረ ማለት ግን ጁፈ ዲሮ፣ በጉ ይሮ፣ አሸረ ኽላስክ እንዳ ሀብረ ሚናምር አካናት ሕዱድ ላ ኽላስ ይቅርቆ ማለት ግን አካን ንኡስ ዞባ ሓጋዝ ሮ። ናን እንሴካ፣ ና ንኡስ ዞባ ሓጋዝ ኾን ይልከሩን ስቅ እንሴካ እንቲ የምክን ተኽርከው ገሪው ሓጋዝ አርአው ኽር የምክን አልብ ዳና ሰና ሐጋዲ ስተኽትም የገለ ግናቲ ተቁጥሰው አኩሻብ ገግ ሚርገው ግረ ላሪ ድግ ያኽር እግረሉ ብላንክር እግረሉ ማለት ግን እንሴከር ናኽሰም ፒክቸር ዋንተነ ከገደም እንሴከሮ ሲሪራ ዋንተን ድሳ ትምህርቲ ርኹድማ፣ አቋኹድማ፣ ፕላን ከተሚ ኹድማ፣ ሕርሺ ኹድማ ዳርጋ ላሪ ርግለ ይተቀደር ዶ። ናን አውድ ላዶን ትግዳት እንቲ አውድ ተርስረትር ጨገም ደሁከ መላኪን ተስፋይ ስኔ ገድም ዳርጋ ወላ ጨገም ድርጋ ከንክር ገድም ክድመት ልድ ቻሌንጅስ ልድ ያኒ ተጣው የላ ወሃብ ወቅት ረሃበት ሎ ማለት ግን መተርሰፍ ማለት ግን የክድመሲ ናን እንተርሱንሲ ከገዲ ውርጎ ማለት ግን ቀንደኸም ፕራዮሪቲ ዝርገው ላኾን ከተማን ሐጋዚ ስታ ዋኸ ከተማ አኽረሻ ኹን ዋኸ ፕላን ፍሮል ሻኹን እንሴከ ከተማ ርግለ ጠብዓን ነው። ዋኸ ፕላን ፍሮል ሻኹን ዋኸ ብርት ዓደል ሱረ ሻኹን አውስ ዓደል ሱረ ሻኹን አኹደው ኤሌክትሪክ ደው ገሌ ደው ገሌ ደው ዋኸ አኽሮል ሻኹን ትምህርቲ ደው ዋኸ አኽረ ሻኹን ኒዛግልኸን ከባቢረና ዩኑ ከግጃ መረ ዳና ኹን እንቲ ሐልሐል ተርስሬ ማለት መጋሪሕ ልተርስሬ ሐልሐል አኽራስ ገሚ ጀንገሬ እምብረ ዲሮ ኒዲረ ኸኮዶ ሮረ ገብሮ ዱኽ ዲረ ኮዶ ኒድክ ዲክ ገምሮ እንደራ ሸረካን አኽራሲክ ማለት ግን ና ተሽክልየ ደገ ግብረ ስታኹን ና ሸባቅ ደው ገሌ ደው እምቦ አኽራሲክ ማለት ግን I think ርኮክ መገለ ስታኹን መገለ ኮዶ ካን ቤና ምርኩር ኒል ትወቅ ተወክለ በጋ አካናት ኔን ጠብዓን ገሪው ግን ወላሪ ሰርቪስስ ርግለ ይተቀደር ደው እንሴከር ወቅት ሊ ናጽነት ደንቢ ውግእ ሰኾራና መሪ እርጋኽ ወቅት ደንቢ ኒኣትነት በገናን ገሪው ፕሮጀክት ስተርሰፍ ማለት ግን ቀንድኻ አቋቁዲ ትምህርቲ ሕክምና ዲ ፕላን ከተሚ ከተማስ ዋህብ ፕላን እሴ ከውድ ዓደል ስነዲ ረኹ ያኽብርኩ ማለት ግን ኔስ እንሲን ፕላን ከተሚ ኹሲ ፍደክ ማለት ግን ፕላን ፍዶኻ ኒው በንስስነ ግቡእትና ደርፍፍ ሸዋርዕ ፕላን ፌኻ ኒደንቢ ዓደል ኒኻኾ ዳርጋን ከባቢሪ ይቁል። I think ኒው ብራ ዶክተር ኩለን ከባቢሪ ዝያዳ ከባቢሪ መንደር ተው ይምክን ደላይ ደና ኩኔት የወይሲ ዳግል ጀረብ ደው ሰርቪስስ ትምህርቲ ደው ሕክምና ደው ገለመሌ ደው ቀደም ስራ ያኽሊ ሓጋዝትል ሰከንደሪ ኣሕራስ ቀደም ይሶ ማለት ግን ሰከንደሪ ስኩል ቀደም ሰው ናን ኔስ እሲሮ ጠብዓኒ ማሕረና የሰናካ ለዋለይ ስማኩ ያኒ ሽሽብ ሰኩ ያኒ ና ተዓጻጽፍነት ናይ ነሳሁን ሰኩማ ያኒ በረድር ጅወድር ትራኸበኩ ናን ሊንክስ ወጻኢራ ስዊዘርላንድ ደው ሆላንድ ደው ገሌ ደው ምድ ከዶ ትራኸበኩማ ናን ሓጋዝት ላሩ ከዶ ካብሪሪ ሚኒስቴር ውራን ግን ማናን ሆላንድ ይርግነ ኮደን ጣም ትኩለማ ሓጋዝ ላራ ይስታኽ ፕሮጀክት ላራ ይስታኽ ኣካን ግን ሆላንድ ባኽጎነ ሓጋዝ ላራ ፍሬንድሺፕ ሲኽ ማለት ግን እና ሓጋዝ ላራ ፍሬንድሺፕ ቸኻነት ጃቶ እርግን ናዱ ከደላ I think ሌንጋ መርጃ መገለ ክሮክ መርሑም ሓትሞይ ይስተኩ ኩለኒ በኩል ላኪን ሓትሞይ ስግን ርእስታ ሓትሞይ ይስተኩ ንኽር ከባቢር ሓጋዝ ረኽብን ተወኩል ለውሪጅ እኒዮ ናድርጉ ማለት ግን ሪዩ ከና ውጃዕተ ውርጉን ማለት ግን ሲኔኸ ገሪው ናውር ፈሪኔክ ሓጋዝር ፈረና ጎለመሌኽ እንዳሃበኑን ስግ ካበነ ውርጉ ኩሎም ማለት ግን መን ሓጋዝ ናኸይኻን ትምህርቲ ኣኽን ሪ ቁጥሮ ጀረብ ደሆና ቀደም ሰብ ማለት ግን ምስግድ ኣኽን ኤክሳናት ኣኽን ኒው ፕላን ግቡእ ዘቕትራ ማለት ዳርጋ ኒው ፈርሖ ይተቀደርተክ ማለት ግን ገደም ፈርሕገ ዋንቲ ረኸ ቀደረብ ጠባን ላኪን ኣናን ሓጋት ክል ኣን ንሰነት ፈርሕሊ ኣን ዓለሊ ማለት ግን ወርዋሰሊ ሹታን ከባቢሪ ለድገው ናደገግ ያኒ ከግጀው ሰና ሓልሓል ደውድ መኒ ኣሸረ ደውድ መኒ በቁስ መኒ ገሌስ መኒ ና ትምህርቲ ደውድ ማና ኣኸውድ ማ ገሪው ፕሮጀክታት እሲኽ ማለት ግን ነስተምክን ዳርጋ ጨብጨብረ ድኮና ወክድ ነንባኹሊ ድምኖሎም ጥራሃብነሊ ላኪን የምክን ኢምፖርታንት የውልድ ለምክን ለያ ላሪ ሌና ሜንሽን ሲያልካ ና ሓጋዝ ኣግሮቴክኒክ ስኩል ያኾደላኽ ማለት ግን ሓጋዝ ትል ሓጋዝ ኣግሮቴክኒክ ስኩል ኣኩን ሲክ ጠብዓን ኒል ሰልፍ ተስፋይ ፕላን ርካኾት ፖሊቴክኒክ ዳርጋ ዩኒቨርሲቲ ደረጀት ኣኽሮ ግን ፕሮጀክት ንደለም ደርጋ ኹኔል ኒው ፖሊቴክኒክ ነንትረሰነ ፖሊቴክኒክ ናይ ኤውሮጳ በውሰና ሰቢሎም ና ዓርፍ ውድ ወርክ መኒ ሜታል ወርክ መኒ ዲፍረንት ቁጥራ ክዶት ከው ኳሊፋይ ስሬክ ቁጥራ ሀብረሪ ስቲሮ ግን ፕላን ርጋ ኩሉ መላኪን መደብ ሲ ከለብርስለ ማለት ግን ከባቢዲልተ ኒን ውሪኽ ጀረብደ ነከባቢረ ኒል ኡመርስሮሉ ኒን አልአካን ለአከን ኪድ ማንግለ ምሌ በያኹትኻ ፍቃድ ጀረቤስና አርዶል ቀደለ ማለት ግን ናን ሪራ አኽን ገለ መለ ያኹሊ ጠብዓን እኒት ምን ፕሮጀክትስ ኦክትራኽቢረ ፋንድ ሲረ ጀረበርገው ኮዶ ኦሬዲ ቋልኖን አካንሲ ኦኬይኖ ኒት ክትሳሚን ርግነዲን አሪራ አኽሮግ ያኽሱ ኮዶ ናው ክለብርድኖ ጀረቢኒ ነትኻ ከፍቲኽ ማለት ግን እንጋርም ፖሊቴክኒክ ኹያ ናን ተስፋይ ጠብዓን ገንጀላኒ ናን ግራ ቢኹን ኦኬ እንዲን አኽተቀደረ ዳኽረ ደንቢ አሪኽ ዮኻ ናን እና ነናን ህምብረሪ ንክህምብረሪ ሓጋዝ አግሮቴክኒክ ስኩል ይስረሪትኻ ምርት ኦክትራኽበክ ማለት ግን ኒት ክደለምዶ ፕሮጀክትስ ኦክትራኽቤ ሰናኻ ኒት ከደሜስ ድኖ ሊዮኻ ተሳሊ ሩድ ወኩል ማለት ግን እና ኒል ገድም ገለ ሽወያ ኦክትራኽርጉኽ ኒትር አፕሩቭ ሲቶሉ ግሪው ስቆጠወጥ ርጉኽ ማለት ግን ናን አኽሊ እን አድሚሽንሊ ማለት እንክለብርነ ተማህሮ ርኩሊ ሚኒስትሪ ኦፍ ኤጁኬሽን ናእስሮ ክም ግን ንግን ሰሌክት ሰናእሰኹኩም ኤርትሪ ድካያ እንተ ከባቢሪ ልትካያ አኽሮ ቀደላላ ንከባቢረን የኩል ልትካያ አኽሮ ቀደላላ ይስቶ ላ ኤርትራይ መህርስሮላ አኾ ደንቡረ ጨገም ዋንቴ ይስቶኸን ይልተሰማመነክ መንግስትኸ ኮዶ ነብሪው ስክ ሃቢሮ ላን ቦርዲንግን ሴኾ ዲኽ ተማህሮ ሴኾ አመር ኮርስ ኦክትራኽቢሮ ሎም ግን ዲፍረንት ሳብጀክትስ ርኩ ማለት ግን አኒማል ሀዝባንድሪ ዲ አግሪካልቸር ዲ መካኒክስ ኮዶና ትሮቶራ ዶ ገለመሌ ዶ ትክሰና ዶ ኢኩፕመንት ሕርሽ ጀረብ ዶ ኦክትራኽብና ዶ ኔሰነ ኦክትራኽርጉ ማለት ግን በህሊን ኦክትራኽቡ ማለት ግን ሳብጀክትስ ነበክል ግናቲ ዲቴይልስ ሪዋኒ ረቀደረብ ኒዳግል ሴኾ ሊኽ ተማህሮ ኔን ሴኾ አመረት ኒል ቦርዲንግ ኒል ኤራናኽ ማለት ግን አየ ካን ኤሪትሪ ልድርግ እንተራናኩ መንግስቲ ሚኒስትሪ ኦፍ ኤጁኬሽን መረጾ ናእሰ ኩሎም ኒል ማለት ግን ናኺነ እን ከባቢሪ ለምበው ረሰኸ ኮዶ እን ማለት እን ምህር ስገውን ከው በህሊንሲ ወደው ገለ መሬት ናት ኮዶ አማዕበል ድድኖሎም ኤሮዥን ና ፍግረ መሬት ሜስታኹን እምብርቲ ጂብጊን አቁድ ስወስቴክ ሲበቅ ኢስቴክ ፈርጊን እምብታ ገለ መሬት ናት ፕሮቴክት እስነደው ገለ መሬት ደው ኮዶ ወልወልተ አርበ ኮርስ ውድኖሎም ኮዶ ኒሰና ቅርፍድኖ ኮዶ ፕሮጀክት ሰውልድ ማለት ግን ኔስ ኦክትራኽቢኔኻ ፕሮጀክትስ ነንተር አርሰና ለሳለን ከአኽራስክ አመሓደር ደቲሉም ክት ማለት ግን ናኒ ወለኒ ደንብኽር አካንሲ አናን ሰግኤት ዋንቱን ስክ አጋጣሚ ኮሎ ሰቆትራን እንዲ ስስራን እንዲ ሰቆተ ፈሮ ቃሎሉ ርግኹን ከም ስርዓት በሰዲ ላር ርግለሉን ሴከ ማለት ግን እምብርን ሴኸ አመር ደንብኻ ከም ስርዓት ኒው ግንጀራዲን አኾ ኦክትራኾ ግድም ፕሮጀክት በህር አኾኻ የምክን ቃል ዳሕረ ላክረን እንዳ ከምበክ ማለት ግን ናን ኒዛቱ ኮስትሮ ሎም ገሌ ክርፕላ ነጉኽ ኒደንብኻ ኔን አኽጊ ነኽር ገድም ናካንደር ቢኽ ማለት ግን ኒደንቢ ኒዳግል ኮዶ አዳም ኒርጋኹር ገለ ኒድከደም ርጋኹር ቀየርሶ ናኸኻ ኒደንብን ፕሮጀክት ገድም ናን አኽራስክ አትሊስት ዳህነ ከተመክ ይተቀደር ደብ የምክን ወይ ሳኽርሽ ያኹም መላኪን አትሊስት ነኽር ገለ ከተመክ ማለት ግን ፕሮጀክት ናን አይ ቲንክ ኒል መሃር ሰው ሴኾ አመር ደንቢ ወሪ ክድመት ዓለም ምኽርቱ ድነ ቀደረና አይዲያ ላኑ ሾርተጅ ክድመቱ ሕፅረትን በቁነ ንሰነ ክለሻው ማለት ግን መሻሻ ዛት ክድመት ተርሰነ ኮይኑ ኩሎም ወሪ ኮዶ አግሪካልቸር ዲግሪ ዩኒቨርሲቲ ቱድነ ቀደር ይሰኩሎም ማለት ግን ኒልት አድናኽ ዲፕሎማ ማለት ግን መንሰነት ናኸኻ ማለት ግን ኒን ላ ፕሮጀክት ንሓጋት ላኸውልድ ላኹ ተስፋይ ተልድኖሉ ሻቕ ያው ኩና ንልዳ ኩሉ ማለት ግን ኒዳግል ጠብዓን እና አቋው ደው ሕክምና ደው ገሌ ደው ከደ ገሪው ከደምክ ማለት ግን ሴከር ወቅትሊ አይ ቲንክ ዳርጋ ሓጋት ተልግን ገሪው የምክን ሴከር ወቅትሊ ናው ከፍሲኒ ኩሊ ተቀደር ደው አይ ቲንክ ሌንጋ ሲሕዲ ላፍ ልመን ገሌ ተልካ ሓጋት ልትቀየር ሰኾን ሲንከረን ሜራ ክሎ ኸና ስንኩል ማለት ግን። እብለ ሳብት ሕሽም አርደት ይነከው ድብለ ሳብት ደበልተው ሕርግነትት ሀደግ ሰውና ድግምድ አርእሰው መነቕ የገው ሳብታን ከው መእኩቱ ዕሉታን ከው መእኩቱ ዕሉታን። ነትተለይ ድነበጋ እንሌንገ ኡናሺበ ስኩራኽ ስታት ጎልዩኽሊ ሸኑስኖኩም ግን ንኪሲ እነ ስታትኒ ሻሎተ አቤል ሀብታይ ኖርወይሲ ናትና ትርገውል አዶን እንተንበኩማ ኪደ ተለለይ ናኽኒ። ሌላ ሌላ ሊሎ ሌላ ወሊላላ ከላምቡሮ ማኒዮ ሰፍላል ዳላማክም ጓንጉ ተማኽቱማኒዮ። ጎልያ ሀያ ክሌረ። ላይዋሊሎይ ወላላላ፣ ላይዋሊሎይ ወላላላ፣ ወላላሎይ ወላላ። ላይዋሊሎይ ወላላላ፣ ብሊን ወርቅ ደባኑማ፣ ጃሓቀፍ ድኖማ። ላይዋሊሎይ ወላላላ፣ ይከ ወርቅ ደባኑማ፣ ጃሓቀፍ ድኖማ። ሰላም ኪድናኽር ሬድዮ ብሊነር ስታስ ደለምድ ደናኽርዲ፣ ንርቲ ሸኑር ደናኽርዲ። ወርክመነ ወርኪታ፣ ውረህምብ ደናኹን። እንትንህምብ ደናኹሊክ ሰላምድ ዳሕነዲ ዋኒትኖ ተምኔትነኩንልክም። እንተ ኹረዲ፣ እንተ ዳንዲ፣ አቤል ሀብታይ፣ ኖርወይ ትልድግን። ነዋ ገሪኽ ጎሊልክ ኺንዲ፣ ጅሁልዲ፣ አኻኽጊ፣ ሽንግርዋ ጎሊተንቲ ሀብታት ዘርእዝጊ፣ ንኪት ውረ በላህ ሰላ፣ ያኽሉድጎ፣ እነተለየ ጎወሊት ዋሲስየክም እንከለኩን። ወሊሎይ ወሌላ፣ አሌላላ፣ ወሊሎይ ወላሌ፣ አላዋላይ ሌላይ፣ ወሊሎይ ወላሌ፣ አስራዲራ፣ ባንዲደው ሲዲደው፣ ኢነዋልዴን ድዲላይ። ወሊሎይ ወላሌ፣ አስራዲራ፣ ባንዲደው ሲዲደው፣ ኢነዋልዴን ድዲላይ። አስራዲራ፣ ባንዲደው ሲዲደው፣ ኢነዋልዴን ድዲላ። ኪድናኽሪ ነሸኑረንቲ እነ ጎልየ ፈላሶትሪ፣ ሀብተ ገብረ ቅዱስ ይስተኸገርዱኽ ጎሊተሪ ጎልየግን። እነ ጎልየኒኒ ሌንገ ስሕዲ ሽከትል ክኻንሊ ሸሸረማ ፈርኖሰና ቁርዲ እንቃቕዲ እንቃኸ ከለምቡረስ ማልኖ ቁርኻ ግንፍፍናኹሲ ባርኖ ጎልየ ብሊነኹ ሰኸሪል ታሚታኹሲ ሸንገብል ተለይድኖ ሲዲ ወዓቢድኖ ቱኖሰና ሀብተ ገብረ ቅዱስ ነወየ ጎሊቱኽ። ሊላ ሊላ ወሊላ ወሊላይ ወሊላ ሊሎይ ላሌ ወሊላ ሊላ ሊሎይ ወሊላ ሊሎ ላሌ ወላሌ እውን አኾ ጅርምባ ወሪ ትብለስ ጎሊትርን ወሪ እምብኒ ህምባ። ሊሎ ላሌ ወሊሎ እውን አኾ ጅርምባ ወሪ ትብለስ ጎሊትርን ወሪ እምብኒ ህምባ። እውን አኾ ጅርምባ ወሪ ትብለስ ጎሊትርን ወሪ እምብኒ ህምባ። ኪድናኽሪ ነሸኑረንቲ እና ሸኑር ንግጅነሪ ጎልያ የእንደሪ ሀብቴ ገብረ ቅዱስ ዩክም ግጃኹድ ኒአን አከኩ። ህምባ ምለገሌ ህምባ አንጅርምባ አኽሊ ትብለጽ ዋን ቲግረ ጎሊል ግምሽ ይወክት ኮሊ ዩንጉሲክ የእንደሪ ኒለበኪዩ በርበሮ። ሊላ ላወሊሎ ላወሊሎ ወሊላ ሊላ ላይ ወሊሎ ላወሊሎ ወላሌ ሊሎኬ ወያየ ላላ ወሊሎ ላወሊሎ ወሊላ አይ ከረፍሪ ተሬዛ እንታት ጎሊል ቋልነቤ ባሬር ኾሬዛ ላላ ወሊሎ ላወሊሎ ወሊላ ከረፍሪ ተሬዛ እንታት ጎሊል ቋልነቤ ባሬር ኾሬዛ። ከረፍሪ ተሬዛ እንታት ጎሊል ቋልነቤ ባሬር ኾሬዛ። ኪድናኽሪ ነሸኑረንቲ እና ዋስኒ ግጅነሪ ጎልያ ትከትከትል አው ጎሊተትላ ድኳ በርህድየክም ቀደረሊ ደአም ንርኽር ላወክት በጉ ክኻንሊ ፈርነሰና በጉትል ጎሊስሩ ዋስኹንላ ነጎልየን ሂቲ አንኽር ኢለበከድክ እንከሉል አርጎኹን። ሊላላይ ወሊሎይ ወሊላላ ሊላላይ ወሊሎይ ወሊላላ ሊላኬ ወያናየ ሊላላይ ወሊሎይ ወሊላላ ነብረክ ሶማኒ ቂርጂብኒ አንፍድጊ ሱላ። ላላይ ወሊሎይ ሊሎ ላሌ ነብረክ ሶማኒ ቂርጂብኒ አንፍድጊ ሱላ። እነ ብረክ ሶማ ኒቂርጂብኒ አንኸ ፍድጊ ሱላ። እነ ብረክ ሶማ ኒቂርጂብኒ አንኸ ድንጉ ሱላ። ኪድነኽር ይነ ሸኑረንቲ እነ ጎልያ ንሂኒ ሳራ ኪዳነ ይስትረሪ ሀገርትሪ ጎሊትርጎ ዋሰር ጎልያ ግን። ላላ ወላሎ ላወላሎ ወላላ ላላ ወላሎ ላወላሎ ወላላ ላሎ ኪዋያናያ ላላ ወላሎ ላወላሎ ወላላ ጋኺል ባራ ሐንደከ ሳዋ ሳዋ ይኖሌ አድንኹሌ ለበከስ ላላይ ወሊሎይ ላወሊሎይ ወላሌ ጊሪል ባራ ሐንደከስ ሸንሸነዲ ግፈዲ አድኹሌ ለበከስ ጊሪል ባራ ሐንደከስ ሸንሸነዲ ግፈዲ አድኹለ ለበከስ። ጋኺል ባራ ሐንደከስ ሳዋ ሳዋ ይኖሌ አድንኹለ ለበከስ። ኪድነኽር ይነ ሸኑረንቲ እነ ዋስን ግጅነር ጎልያ ውረ ተክረት ውረ ኸሸኸር ድረት ናትከልት ከስቴ ኸኽላ። ወሊሎ ኦ ሊሎ ወሌላላ ወሊላሎ ኦ ሊሎ ወሌላላ ሊሎ ኬዋያናይ ወሊላሎ ኦ ሊሎ ወሌላላ ወይ ቢኮሎ ኦ ቁርድጋልዲ አኼ አዊልገያንከሎይ ወላሎ ኦ ላሎ ወላላ ይቢኮሎ ኦ ቁርድጋልዲ አኼ አዊልገያንከሎይ ወይ ቢኮሎ ቁርድጋልዲ አኼ አዊልገያንከሎ ወይ ቢኮሎ ቁርድጋልዲ ፍሪቲ አዊልገያንከሎ። ኪድነኽር ይነ ሸኑረንቲ እነ ፈላሶትር ጎልያ ገብረ ረጢ በጉሩኽ ጎሊቱ ዋሰር ጎልያ ግን። ሊላ ላወሊሎ ላወሊሎይ ወላሌ ላላይ ወሊሎይ ላወሊሎይ ወላሌ ላሎ ኬዋያናያ ሊላ ላወሊሎይ ላወሊሎይ ወላሌ ከላምቡራና ጓዳ ሱክማኹመኒ ወሉላ ማዓጃጅ ለበዳው ላላይ ወሊሎይ ላወሊሎይ ወላሌ ከላምቡራና ጓዳ ሱክማኹመኒ ወሉላ ማዓጃጅ ለበዳው። ከላምቡራና ጓዳው ስክማኹመኑ ወሉላ ማዓጃጅ ለበዳው። ከላምቡራና ጓዳው ስክማኹመኑ ወሉላ ማዓጃጅ ለበዳው። ኪድነኽር ይነ ሸኑረንቲ ስክማኽ ዲ ዓጃጅ ለበዳኽ ዲ ይስተው ሌንገ ቀሻዊ ሀገርትል አረርሰው ግን። እነ ጎልያ ንሂትኻ ሻሎት ሀገርዱ ጎሊቱን ዋሰር ግን። ወላላሎይ ወላላላይ ላይ ወሊሎይ ወላላላይ ወላላሎይ ወላላ ወላላሎይ ወላላላ ሀገር ፍረን ሰተ ለምለም አጥማይኾል እርግረን ላይ ወሊሎይ ወላላላ ሀገር ፍረን ሰተ ለምለም አጥማይኾል እርግረን ሀገር ፍረን ሰተ ለምለም አጥማይኾል እርግረን ሀገር ፍረን ሰተ ለምለም አጥማይ አንቀይ እርግረን። ኪድነኽር ይነ ሸኑረንቲ እነ ዋስን ግጅነር ጎልያ ነወን ርኽር ሻሎት ሀገርዱ ጎሊቱን ዋሰር ጎልያ ግን። ኪድነኽር ይነ ሸኑረንቲ እማ ሌንገ ኡናር ጅሉብድኖ ጎልያ ሀያ ክሌራ ያኹዲ አርስናሲክ ኪሰሪድ ዳሕነዲ ተምኔትነ ኩንልክም። ኪድ ሐቃፍ። ተለይድነ በጋ ንኪሪነ ክማነ ደንጎብ ይኹልካስኖኩም ንርኻ ባሰረንተ መድሃኒ ሀብተዝጊ ተከተብስሮ ኒደሄት ነብስት ዋንትረር ለኸነኽረ መርወዲረሪ ተሄራብ ክትብሪ ለንገረን በነስ ሸኑስኖኩም ግን። ነኸን አኽረ መርወዲ ለንገረንግን በናም። ጃቢስኖ ሽከ ሰሰር በን ክማኒል ላገፈትኻ ራሄል ንር እንከሊኮ ንር ኡኻሩትት ዐንቀፍ ስንፈንክት ንር ምህሮትልኻ ሐየም ርእንትረት ንር ለበከዲ ንር ቀልብድኻ ንር ኡኻሩትዲ ንር መስከብዲ ትልት ገብሪቱኽር ሺሩኽር እንተት ንር ሽኻርዲ ንር ንየድኻ ለቡኽር በለልሱኽር እንተት ቋል ንኹን። እርገፍትኸ ኮዶ ራሄል ንር ልንልት ጎፍዮለ እርገ ጨገምሲ ንር ሻሙኽ ሜልክያስ ደገምሮ ንር ስምጥል ዋንቴት ኒሐበርነትላ ሳደ ድሒል ደአርደት ቋል ንእርግ ንኹን። ተለይድኖ ለንገረንግን በኒል። ራሄል እንከሊሰ ሐከምስሮ ንር ከወልት ሺሽድሮ አመስከብድቶ ሐሰብሮ ድሙረንኽር ነዱማነኒን ግብል እርግስቶ በደሮኻ ንር እንከሊር ወኽደምት ንር ድቀረንሳኽ ሜልክያስ ረዶት ዋንቲሮ ጀረብ ዱረድ ከብተጋኽ ደአኸት ፈህምስቲ ይደንብኸ ኮዶ ሰወልዲ ረሒል ጀረብዳኽ አኸት ቃልስትኹላ። ጃበር አሜ ንር ተኒዲ ሽቅራኹሊ ራሄል ልደትየ ነሪ ንር መቀላ ከረም ቁረዲ ርት ጂኒልት ገሪ ሸባብዲ ሻሎትዲ ቲሮትዲ ቦሎቲከ ፈንክት መኒ እሪ ሰበብት ከረንልት አኽን አስመሪልት ኮንትራባንድ ደርብት ፊኔክ ናበልንኻ ሱዳን አተይኖ ኒልት ስዑድ የደው ኤውሮጳ ደው ፈረነት ናበልንኸ ኮዶ ሕርየት በለዲ ርኹት መታን ተለለዩ እርጋኹ ለመለም እንሽኹኽሊ ሕበር ሱኑ እርግነት ዋስሮኽር ትክስረ ደለይድሮኽር እርግቲ። አው ንፍደኹን ውሪከው ከፈሊሰኹን አው ሰነትኸ ኪዳኹንኽር ትክስረ ዐቅቲ ሐብሬ እክብሮ እርግቲ። ራሄል ንር ተሓቲትት ንር ኡኻሩሲ ናው አድነ ምንዳእሊ አሜን ይሮ ፈርሕቲሎም። ናውኽር ንር አጀትል ፈርሕኖ ትክሲነ ፈርሕድኖ ለይኖ ሽቀፊኾት ከረን ንር ተኒትል ገምሩ ማኒኽል ድያዳ ትክሲነ ሊኩስ ንኹላ። ሰልፈ እግርሊ ንር ሊኮዲ ንር ብያጆዲ ንር ሰረነዲ ንር ሐሸሺ ሰንዲ ንር ተኒትል አተይ ሰንዲ ይስቶ አንኮሊኽዲ 50 ቅርሽ ውስትኹላ። ራሄል ኔልት 50 ቅርሽ ስካየ ድሂስሮ አንኮሊኽ ቅርሽሲ እንኩርቲ። እማነትኻ ንር ናንተል ንር ሐሸሺ ሰን ሐጋዩልት ኦቕቱ ኦቕቱሲ ኬለልደው እርቤ ድሴኾ ቅርሽ እርግኹላ። ከረን ገምሮ ንር እማኒ ሰነት ንር ተኒት ዓወን ደንኽር ንር ርክብ ብህርግ ደኣም ንር መቀለ ልደቱ ድካየ አኾ። ልደቱ ዲር ጂኒልካ ወሃብሬ አውር ደርብት ሱዳን ቱረት ካየ እርጎ። ልደቱ ከረን ቁራ ንር አክነት ካየ አኽጊ ንር ሹትኽር ሱዳን ፈርነዲክ ይሮ ሐሰብሩ ወክት እስሬሪ ደኣም ናን ድርንንትነት ዐውቲት ግረሪ አኽረውት ሱዳን አውር ደርብትኽር ውሪከውትኽር ፈርስተት ቀፍጠንዶ እርር እርግቲ። ራሄል ንዱኽድክ ወንቀር ደሪትላኽር ሱዳን ገእሰኽ ነፈር ብሊነ ሽፍሽፊ አተያኽ ንር ጎርዲ ንር እረኽዱ ዋንቴት ኒድጌኻ ጁፈ አኸት ኒሱንኻ ጋምል ይስተት ሐደግቲላ። ነፈር ሊክ አንኮሊኽ ቅርሽ ከፈሊሰትኽር ድምሮ ሐበርቲላ። ልደቱ ርካበነት ራሄል ላኩንን ጋምል ትኒ መስከብል ፈርዶ እርድ ጋብሲቲሉ። ጋምል አስመሪልት ብርፍሲሮሎም አከንኻ ነፈር ልክ 150 ቅርሽ፣ ከረንልት ብርፍሲሮሎም አከንኻ ነፈር ልክ አንኮሊኽ ቅርሽ አኸት ሐበሮላ። ከረንልት ብርፍሲሮሎም ኮድኒንዮ። ኒሰነኽር ራሄል ጋብሬ ሊንገኒልድክ ላሊኽ ቅርሽ ባረሰነክሎም አጀሲቲሉ። ማለ ዐቅምድክ ሊኮስ ባርዶ 60 ቅርሽት ንር ሚልክያስ ዲክ ሱዳን ቱተ ገረስረት ደመንቲ። ጋምልቲ ሌንገ ኡናር ደንቢ ይጨረዲክ እንትየ ከግን ይሮኻ ስብር ስኒቲሉ። ሌንገ ኳረ ደንቢ ራሄል ንር ተኒ ሕደገት፣ ዐባይ፣ አነሚ በዓል ማርያም ርኽሰ አስመራ ደኩስየሊ ጀረበኩን፣ ውረተ ከኾንኪ ይቲላ። ንር ተኒኸ፣ ኢፋሉ ድንሲት፣ ነሙረ ሐሰብሮ ኩሸኸ አኽጋኽ ሰፍለልትሮመ ገደማ። እግደ ኩል ግድሊ፣ ይትኸ እማ ውዲ ባርቶለ፣ ናን አምበተኹ እሞዲ፣ በዓል ስኽርነት ይትጭልሑም ይደኩስያ። ኢፋልክ፣ ኢፋልክ ድንሲት፣ ይሩ፣ ሺዊቲለኽር አትሓለይድቲለኽር። ንር እንከሊዲ ንር እንከሊር ውራይዲ ተቀሪለ ራሄል እንርተኒ ንር እንከል ደሪል አትሓላይ ጥርቅሚለላ። ደአም ምለኒ ደርብት አምኒስቶላ ህርድጊሮ አውቲቲ። ላላ ዓባይ፣ አነ እንከለ ኩንኪ፣ ነሙ በስ በዓልሲ አስመረይከው ደአኾ በዓል ድዮሊ ሸነስትኹን፣ በዓልሲ ዶክተሪት ደአም ኒት ኒት ደንበር ኳረት እንቶ ምህሮ ተሪራስ ኩዳ ሐቀፍየ ግን። ወሪኽ ጓል ወነ ዓባይ ላገሽ ፍኖ በዓል ደንብ ላገሽ ገምኖ ደንብርን። ይቲላ ራሄል ንርተኒ። እንከልኹንኪ ይስትረሪ ንርተኒ ነጋበንሂ ሰሓመልዶ። ዳሕነግን እመ ድራር እመ ዳሕነግን ፈሪ። አንኸ ገድም በዓልት ልምንሰ እበደ እርግየ ታምሸኽለለ ግንሲት። በስ እንቲ ረሰነ በዓልሱ ክከውድ ዶክትረሪት ግልጭ ይለ። ይሩ ንር ገብረ ስገውርዶ ሰብድቲላ። ደንበር ኳረት ራሄል ጉራቢሲ ንር ሸንጠት አድሮ ንር አስመረስ ገስቲቲ። አተቡሰትል ንር ከርከር ስንጃብ ደአም ኤለሮ ቢኹል ዶክሮ ንር ሰረነለት ላቅያር ስፍሪር ዶከብስሬ እሪው ስና ተክኒል ሸኹመቲሎም። ሴኾ ቅያር ናሻን ፍፍድግ ክድሮ ሰኾረ ንምድ ሰኾተ ቅርሽ አርቲ። ንር ሰላድኽር አንኮሊኽዲ አርብየዲ ሴኾ ቅርሽልት አንኮሊኽዲ ሰኾትረ ምንድላኽ ቅርሽሊ ክብ ይኹላ። ሱዳን ፈርኒ ሐሳብዲ ይማምዲት ሚልክያስ ድወግሪ ንርቱ ድምሮ ፈርኒል ጀረብደ ሰላዲትልት ገፍልት በጀኸውስት ኬለልቲ። ራሄል አተቡሰ ቃስሪሲ ንር አስመረስ ብርፊሮ ሰዓት 2 ድገፍዲ አስመረ አተቡሳ ተፊኾኒል ገኢቲ። ኒልት ንር ልኩት ገስትሬሪ ንር ማድልንል ሐደራኽቲ ንር ሸንጠት አድሮ። ደነብል ገኢሮ ባብስ ቀርቂ ሕረሪት በኽትት ንር ሻሞኽ ሚልክያስ መስከብል ዲወ ከለብርኹላ። እኺሪር ሐቆፍኖ ሰፈላልዲ እንከሊዲር ሰላመት ሰላም ይስትኒንዮ 2:40 ደንቢ እረር ስኒነ። ሚልክያስ ደአም ፈከር ስግህም ብላ። ውረት ንስኮስግ እንከል ዱሉ እማነ ኸፈረ ኩንኽር እንጋኽ ጉይነኽር ባርዶሉ ንር ከረንሲ ንር ትምት ፈርደሪ ናንከ ኮዶ ንር ሸንጠት ዲ እንተርደሪሉ በኻኽሮ። ልምልቱ የሪትላ ይፋሉ ሸሩ። ከረንልት ኒን ይእንተርነግን መረ ሰፍለልትነዲንከ ግን ጠላቅ ሰኩል አን እንታ። ደንብርንከ ኮዶ ጎፍዮል ህምባ አጭጉም ልምኑስ ትክስረ እርእሮ። ዲነልንል ጠላቅ ሰአቴን ኒልትፈ አርድየ ከርበኽት መረ ሽቡኽለ እማ ኒት ግን ሰልፍ ኩል አን እንታ ይቲሉ። ሚልክያስ እንሴ ከርሽቅሊ በኽትት ኩርኒረት ኩርኒራ ሰዓት 6ት ለመተ አኽራስት ፈለት ካምቦን ይልውት ጀርዲንሊ ዓቕቢ እሰንተዲ አረመንተዲ ደበረንተዲ አኮ ከደሞ እርጎኽ። ኒ አርብ ምህየትኻ ለመትረን እንደ እንኮ ቅርሽ እርጎኽ። እንሲን ሰዓት 5 ኩርኒርዮኽ ግጅነዲን ራሄልቲ ግጂነ እማ አንኽር ክትመት ክሜወት ኒል አኽራስክ ፈርድየ ግን ናን ሰረን ቀየርዲስክ ነጨበሪለ ደንብርንኻ እንተልምል አኽራስክ ስብድሪክ ክኽር ዲንስቲናኽር ኒትዮኸይ ክትመት ክትውር ዮላ ኒልንልትዎ 5 ደቂቕ ደንቢ ቀየሮኽር መሸሸእ ሶኽር እንትኹላ። ንር ሸንጠእሲ ኒሹትል እዶ እኺሪር ሸኽኖ ብርፍየው ሊንገነ መሳክብ ነበክል ህምባ ሺርን ሽከ ደቂቕት ገኢስ ታክሲ 40 ደቂቕት ገኢ ንኹሉ። ናጂነ ተርብኹል ሚልክያስ ርዋን ቀረ ሰልፋ ድንሳ እንትሙሽ እንከለ ኩንከ ይርኹላ። ውሪኽ ደአም ከረን ፈርዱ ወርኩ እንቁሚር ሰነብ ጉነ ይለለ ወሪኸ ፈረኩን ከይደ ሽቅ ይለለ። ይረሪ ሽቅ ስኒ ሽቅ ስክ ውርግም ስሬር ይሉ ሸክር ወንቀረ እርግቲ። ራሄል ኒ ወንቀሪል ወንተስሩ ሸሩ የውድ ውየከ ይዋጅብ እርጎ። ደአም አኽላ ውረትኻ አን ይእማኒ ሰነ እንከሎ ይማመት ፈርጋ ኽርአኸውት። አረጊ ፍንጭል ይኹግንግዳ ቦቕቴ ውላ። ናንክር ከረንልት አከገ ምስምስ ምስምሶ ኩመታን እንትኹን ግዳ ይወክጃብ አስመረ ናቕሲሳኽ ሕስር እርግለለ። ይእንከሊት ደአም ሸክል ትውስግሉ። አን እንከለ ኩንክ ካየ አኽጊ ኩ እንከሊትል ገንጂን ትኹን። ኩዲር እንከሊር ፈንክት ይኸ ይኡኻሩዲ እንአኒል ኡኻርሰ ለገደኹ ይመስከብዲት እንጠርኹንሎም። መን ዓለትት ነዓልኹንሎም። ኒልት ዴኹኸ እንከል እንጠሪ አን ይነልንል ይኡኻሩ ተዓንቀይ ልግጅ የፈረወክት እነ ኡናርኒን ካየ አክነ ብር አኽላ። ውረት ይእንከሊር ዓዶ ይኽርዲ ይገነዲ ሰድር ጉረክሴክ ሺባ ገደዱ ፈሮ። ይሮ ላዶን ሲር ላዶን ልልቕ ልልቕ ይሮ ንርጋብ ስካረምቲ ንር ዕልልኻ እሩም ከለአስ ጠይዖ። ሚልክያስ ፈህሞ ክምበኩን ዳሕነግን ስረብ። አንገረስተ ሰነክለ እንቲረኩሊት ተለየክግን ዩ ትምሲሮ ለወጠኖ። ንርይኸ ንርገሽሲ መንዲልት ሸለትሮ ንርጋትሲ ተለለይድቲ። ሸሩ አንኩት ቋል ግኽር እርግኽር ወለላ ግርገ ደኩረን ይገሮፕልት ግሪኽ በንሰኩለ። እንታምዲ ታሚት ይርሕኒው ቀንጸት ስፈረኩለ። ኒጣኽነዲንኻ አን ይእምን ድግድወኩን እከ ኩልት ሲረ መንደርትየ ገረሰሊ። ኒኾርስክ ይኡኻሩት ደኣም ናተር ሰድር ይድኩዲት እኺሪ ልትሲዲ ድኖኽር ይነ እንከሊት ኩድኖኽር ይኖ ምህሮ ርእመ እንተረኽሲ ሳንታ አነ መህርስየ ክኒር ልምን ቀየሪስኑ ሰጀሊስኑ ኩለ። ኒንኸውረኒ ይድኩዲ አረርስ ነግ ኒንኽር ቋልስት ነግ ኒንኽር ግን። አንኩት እንገኽ ምህሮዲ ኩት እንገ መስከብድኸ ውራኺሮለ። ኔድ ኔስተ ከውድ ግንኸ ሕርቅርቆት ልብጌኹ ናልት ሺርዲ ያኽር ናልት ሺሽዳ ኩለ ደርብ ጀረቢ ያኽር ዮግን ድወጊ ከአን አድጉድ ደርብት ከረን አንገማኹ። እመ ገድም ሕሹማይ ነሸኖረንቲ ንኪስል ደለም ድኖክ ምርግነ ከማናታት ነሸኖር ድነውግን። ናድት ላክሲህ ሌኩር ድናኽርዲ ፈየግ ድናኽር ዳኹ ትነሳድኑ ኡናር እንተላኹር እር ከማናታት ደረ ስንጊናሲ ላክስክ እንትን ምድን አካንሊ ሰላም ድዳሕነት ተምኔት ኑኩም እንተ ደገጃኽርኻ ገብርኤል ተወልደብርሃን ሶዳን ብሪል ግንማ ኪዳ ሓቃፍ ሃቢንተት።